ܫܠܡܐ ܥܠܝܟܘܢ ܡܦܪ̈ܓܢܐ ܡܝܩܪ̈ܐ. ܟܡܝܢܐ ܒܫܝܢܐ ܕܟܬܬܘ ܥܡܝܢܐ ܒܬܚܪܙܬܐ ܚܕܬܐ ܡܪܓܐ ܕܟܬܒ̈ܐ ܡܘܣܬܘ ܕܝܕܢ ܕܣܘܪܝܝܙܬ ܕܓܘܬܪܣܠܘ ܕܐܠܡܢܝܐ. ܐܝ ܬܚܪܙܬܬܐ ܕܝܕܢ ܟܘ ܕܡܠܢ ܟܘ ܒܬ ܬܚܪܙܬܐ ܕܦܝܬܝ، ܟܡܝܣܡܘ ܟܠ ܬܪܝ ܚܘܫܒ̈ܐ. ܟܡܝܣܡܘ ܥܡ ܩܪ̈ܘܐ ܘܥܡ ܟܬܘܒ̈ܐ، ܥܡ ܡܠܦܢ̈ܐ، ܐܘ ܟܝܬ ܥܡ ܝܠܝܦ̈ܐ ܕܘ ܠܫܢܐ ܣܘܪܝܝܐ ܐܘ ܕܓܝܪ ܠܫܢ̈ܐ. ܐܝ ܬܚܪܙܬܬܐ ܟܡܝܣܡܘ ܥܠ ܐܝ ܡܪܕܘܬܐ ܣܘܪܝܝܬܐ، ܥܠ ܐܘ ܠܫܢܐ، ܥܠ ܐܝ ܟܬܘܒܘܬܐ، ܥܠ ܐܘ ܡܟܬܒ ܙܒܢܝܕܢ. ܘܟܠ ܢܩܐ ܟܡܚܙܡܝܢܐ ܚܕ ܐܘܪܚܐ ܕܗܘܝ ܠܗ ܬܥܒܐ، ܕܗܘܝ ܠܗ ܦܘܠܚܢܐ ܒܝ ܚܩܠܐ ܕܝ ܣܘܪܝܝܘܬܐ. ܘܐܘܪܚܝܕܝ ܐܕܝܘܡܐ ܐܬܝ ܡܝ ܕܘܠܐ ܕܗܘܠܢܕܐ ܕܟܬܝܘ ܐܚܘܢܐ ܝܕܝܥܐ، ܣܪܛܐ ܝܕܥܬܐ ܠܓܠܒܐ ܡܢ ܡܦܪ̈ܓܢܐ، ܕܟܬܝܘ ܚܕ ܡܦܠܘܚܝܕܢ ܕܘ ܦܪܘܣܚܙܐ ܕܣܘܪܝܝܙܬ ܕܗܘܠܢܕܐ، ܕܟܬܝܘ ܡܠܦܢܐ ܡܝܩܪܐ ܓܝܘܪܓܝܣ ܕܒܝ ܒܚܕܐ. ܡܠܦܢܐ ܓܝܘܪܓܝܣ، ܟܡܝܢܐ ܠܘܟ ܒܫܝܢܐ ܐܬܬ. ܬܘܕ ܡܠܦܢܐ ܢܐܨܪ. ܢܩܐ ܚܪܬܐ ܒܫܝܢܐ ܕܐܬܬ ܡܝ ܕܘܠܐ ܕܗܘܠܢܕܐ ܘܠܘܣܬܘ ܕܝܕܢ ܐܘ ܚܕܬܐ ܕܓܘܬܪܣܠܘ ܕܐܠܡܢܝܐ. ܡܠܦܢܐ ܓܝܘܪܓܝܣ، ܣܪܛܘܟ ܟܘ ܕܡܪܠܝ ܝܕܥܬܐ ܝܘ ܘܬܘܕܝ ܐܠܘܟ ܕܟܘ ܬܥܒܬ ܒܝ ܚܩܠܐ ܕܝ ܣܘܪܝܝܘܬܐ ܘܒܘ ܦܪܘܣܚܙܘܐ ܣܘܪܝܝܐ ܠܘ ܥܡܐ ܣܘܪܝܝܐ، ܟܝܒܘܟ ܡܕܥܬ ܪܘܚܘܟ ܢܩܐ ܚܪܬܐ ܗܘܟܐ ܠܡܦܪ̈ܓܢܐ ܕܘ ܦܪܘܣܚܙܘܐ. ܬܘܕܝ. ܒܩܡܝܬܐ ܬܘܕܝܬܐ ܐܠܟܘ ܣܘܪܝܝܙܬ ܕܡܥܙܡܟܘ ܠܢ ܐܕܝܘܡܐ ܠܐܪܟܐ، ܕܩܘܕܪܝܢܐ ܕܐܬܝܢܐ ܕܡܚܟܝܢܐ ܐܫܡܘܣܬܝ ܡܕܐ ܥܠ ܐܝ ܝܕܥܬܐ ܕܟܬܠܢ ܘܠܚܝ ܩܡܘܬܝܢܐ. ܐܘܢܘ ܓܝܘܪܓܝܣ ܡܘܠܕܢܘ ܒܝ ܩܪܝܬܐ ܕܥܪܢܣ، ܐܡܘ ܘܒܒܘ ܐܣܟܢܕܪ ܘܢܙܝ، ܥܡܪܝ 5 ܫܢ̈ܐ ܢܦܩܝܢܐ ܡܝ ܩܪܝܬܐ ܘܐܬܝܢܐ ܠܘ ܐܬܪܐ ܕܗܘܠܢܕܐ، ܒܝ ܡܠܟܘܬܐ ܕܗܘܠܢܕܐ. ܬܡܘܣܬܝ ܗܘܝ فرصة ܟܘ ܕܟܐܡܪ ܕܩܘܪܝܢܐ ܒܡܕܪܫܘܬܐ ܢܘܟܪܝܐ ܘܡܛܝܢܐ ܠܕܪܓܐ ܕܒܝܬ ܨܘܒܐ. ܒܝܘܡܘܬܢܐ ܠܩܝܬ ܘܐ ܠܒܝ ܕܩܘܪܝܢܐ ܘܐ ܗܪ̈ܓܐ ܡܫܝܚܝ̈ܐ، ܟܘ ܕܟܡܝܢܐ ܝܠܦܢܐ ܡܫܝܚܝܐ، ܘܒܘ ܒܝܬ ܨܘܒܐ ܕܢܝܡܝܚܢ ܡܕܠܝܣܬܝ ܒܝ ܚܪܝܬܐ ܟܘ ܕܟܐܡܪ ܐܗ ܗܪ̈ܓܝܕܝ ܥܠ ܚܕ ܡܢܒܘܬܐ ܕܝ ܥܕܬܐ ܣܘܪܝܝܬܐ، ܥܠ ܒܬܪ ܕܡܫܓܠܢܐ ܐܫܡܐ ܚܪܢܐ ܐܥܠܗ. نعم. ܘܗܘܟܐ ܟܘ ܕܟܐܡܪ ܘܒܝܘܡܘܬܢܣܬܝ ܥܘܕܘ ܟܘ ܕܡܠܘ ܡܦܕܠܘܟ، ܫܓܘܠܢܣܬܝ، ܦܠܘܚܢܣܬܝ ܚܕܘܡܐ ܕܘ ܦܪܘܣܚܙܘܐ ܣܘܪܝܝܙܬ ܒܗܘܠܢܕܐ. ܐܝ ܡܫܬܐܠܢܘܬܐ ܕܬܪܬܝ ܟܘ ܕܟܐܡܪ ܕܘ ܪܫܐ ܟܘ ܚܕܡܢܘ ܒܘ ܫܘܓܠܐ ܘنفس ܕܘ ܡܕܐܣܬܝ، ܬܡܘܣܬܝ ܟܘ ܕܟܐܡܪ ܐܝܢܐ ܩܕ ܗܘܝ ܬܚܪܙܘܬܐ ܡܝܕܘܢܐ، ܐܘܢܘܣܬܝ مسؤول ܕܐ ܡܝܕܘܢܢܐ ܟܢܐ. ܘܓܝܪ ܫܘܬܐܣܣܬܝ ܟܘ ܕܝܕܝܥܘܣܬܝ ܠܡܦܪ̈ܓܢܐ، ܡܝܪ ܒܬܚܪܙܘܬܐ ܚܪܬܐ، ܚܪܢܣܬܝ ܟܘ ܦܘܠܚܢܘ ܒܝ ܟܡܝܢܐ ܠܗ Studiecentrum ܐܪܡܝܐ، ܒܝܬ ܕܘܪܫܐ ܕܐܘܪܡ. ܐܝܣܬܝ ܥܡ ܐܘ ܡܝܩܪܐ ܓܘܢܝ ܡܣܘܣܬܝ ܟܬܠܢ ܗܢܘ ܥܡ ܚܕܘܕܐ ܐܣܝܪܘܬܐ، ܘܥܒܪܢܘ ܐܟܬܘܣܬܝ ܚܕܬܐ ܒܘ ܡܘܬܒܐ ܕܝ ܥܕܬܐ ܕܡܪܝ ܐܝܓܢܛܝܘܣ ܢܘܪܢܐ ܒܪܝܣܢ. ܬܡܘܣܬܝ ܟܘ ܚܕܡܢܘ ܘܟܘ ܡܩܪܝܢܘܣܬܝ ܐܘ ܠܫܢܐ ܣܘܪܝܝܐ ܘܡܠܦܢܘܬܐ ܟܘ ܒܝܢܐ ܬܡܘܣܬܝ. ܘܝܥܢܝ ܟܝܬܘ ܓܠܒܐ ܕܪܒܘܢܣܬܝ ܘܗܕܘܡܘܣܬܝ ܟܘ ܕܟܐܡܪ ܒܘ ܡܘܬܒܐ ܕܘ ܨܢܕܘܩܐ ܕܝ ܩܪܝܬܐ ܕܥܪܢܣ، ܬܡܘܣܬܝ ܟܬܠܢ ܬܥܒܐ ܐܫܡܘ ܘܗܘܟܐ ܘܒܝܘܡܘܬܢܣܬܝ ܦܠܘܚܢܘ ܫܘܓܠܝܕܝ ܟܘ ܕܟܡܝܬܐ social pedagogic worker، ܝܥܢܝ ܡܥܕܪܢܘܬܐ ܠܣܘܒܐ ܠܘ ܥܡܐ ܡܫܚܠܦܐ، ܐܝܕܐ ܣܘܪܝܝܐ ܐܝܕܐ ܢܘܟܪܝܐ، ܘܗܢܘ ܒܝܘܡܘܬܝܕܝ ܕܟܘܣܡܢܘ. ܓܠܒܐ ܫܦܝܪܐ، ܐܠܗܐ ܡܩܘܐ ܒܚܝܠܘܟ، ܒܗܩܐ ܓܠܒܐ ܣܝܥܘܬܐ ܟܦܠܚܬ ܘܟܡܥܘܢܬ شخصات ܗܘܟܐ ܝܚܝܕܘܝܐ، ܝܥܢܝ ܓܠܒܐ ܢܘܩܘܨܐ ܝܢܐ ܕܟܦܠܚܝ ܗܘܟܐ ܒܫܟܠܬ ܕܡܘܬܒ̈ܐ ܫܘܬܐܣ̈ܐ ܕܘ ܥܡܝܕܢ. ܡܠܦܢܐ ܓܝܘܪܓܝܣ، ܥܠ ܝܘܠܦܢܝܕܘܟ ܕܥܘܪܝܢܐ ܐܘ ܥܠ ܟܬܘܒ̈ܐ، ܥܠ ܟܬܝܒܘܬܝܕܘܟ، ܟܝܒܘܟ ܡܚܟܬ ܠܢ ܥܠ ܐܘ ܝܘܠܦܢܐ ܡܫܝܚܝܐ، ܡܚܙܐ ܠܝ ܕܦܫܩܠܘܟ ܠܘ ܠܫܢܐ ܗܘܠܢܕܝܐ، ܡܢ ܟܝܒܘܟ ܡܚܟܬ ܠܢ ܥܠ ܐܘ ܟܬܘܒܢܐ. ܐܝ. ܒܩܡܝܬܐ ܠܡܦܪ̈ܓܢܣܬܝ ܡܚܟܝܢܘ ܐܫܡܘܣܬܝ ܥܠ ܟܬܘܒ̈ܐ ܕܣܝܡܝ، ܐܢܘ ܟܬܒܐ ܩܡܝܐ ܕܗܘܐ ܠܝ نصيب ܥܡ ܢܘܚ ܢܦܫܘ ܬܠܝܬܝ ܛܘܒܐ ܡܪܝ ܝܫܘܥ ܟܝܟܟ، ܕܗܝܣܬܝ ܚܙܐ ܠܝ ܐܝ ܥܠܝܡܘܬܐ ܕܟܬܠܗ ܣܢܝܩܘܬܐ ܠܝܕܥܬܐ ܥܠ ܕܟܘ ܥܝܫܝ ܒܢ ܐܬܪ̈ܘܬܐ ܢܘܟܪܝܘܬܐ، ܘܐܘ ܠܫܢܐ ܣܘܪܝܝܐ ܐܫܡܘ صعب ܝܘ ܕܩܘܕܪܝ ܦܗܡܝ ܟܠ ܡܕܐ ܥܠ ܝܕܝܥܐ ܐܣܬܝ ܠܦܪܓܘܢܝ ܘܟܬܘܒܢܘܝܐ ܡܕܝܘ ܘܠܥܙܘ ܡܕܝ ܐܚܪܢܘܝܘ. ܐܢܐ ܩܐ ܒܥܝܐ ܒܣܒܘܬܝܘ ܗܘܝ ܠܝ ܓܕܘ ܕܒܥܒܕܢܘ، ܓܪܒܢܘ ܚܘܬ ܟܐܡܪܘ بشكل ܬܘܪܓܘܡܘ ܠܘ ܠܫܢܘ ܗܘܠܢܕܘܝܘ. ܘܒܬܪ 2002 ܚܘܬ ܟܐܡܪ ܛܒܝܥܘ ܟܬܘܒܢܘ، ܒܣ ܕܘܬܝܢܐ ܐܠܝ ܘنفس ܕܘ ܡܕܝ، ܒܬܪ 2003 ܚܘܬ ܐܡܪܠܝ ܟܡܝܠܝ ܐܝ ܟܬܒܬܐ ܕܝ ܐܘ ܒܝܬ ܨܒܘܝܘ، ܒܝܬ ܨܒܘܝܘ ܝܥܢܝ ܕNijmegen. ܬܡܘ ܟܬܒܠܝ ܐܝ ܟܬܒܬܐ ܕܝ، ܟܬܒܐ ܕܐܘܪܥܘܬܘ ܠܩܒܠܛܝܘܝ، ܕܘ ܩܕܝܫܘ ܡܪܝ ܕܝܘܢܝܣܝܘܣ ܒܪ ܨܠܝܒܝ ܕܐܘܥܝܫܘܐ ܒܕܘܪܐ ܬܪܥܣܪܘܝ. ܟܬܒܠܝ ܟܬܒܘ ܓܠܒܐ ܚܠܝܡܘ ܘܥܬܝܪܘ، ܝܥܢܝ ܘܥܡܝܕܢ ܥܡ ܚܒܘܠ، ܠܝܬܠܝ ܚܒܪܬܘ ܒܝ ܕܚܬܬܐ ܕܟܐ ܡܫܓܠ ܠܓܠܒܐ ܡܕܝܢ̈ܐ، ܚܘܬ ܟܐܡܪ ܠܐ ܝܗܘܕܘܝܐ، ܠܐ ܢܣܛܪ̈ܢܘܝܐ، ܠܐ ܛܝܘܝܐ ܕܣܡܠܝ ܘܗܘܟܐ ܣܬܪ. ܐܢܐ ܩܐ ܗܬܐ ܐܣܬܝ ܗܘܝ ܠܝ ܓܕܘ ܐܝܒܐ ܕܡܘܕܢܘ ܐܝ ܣܗܕܘܬܐ ܕܝ ܡܘ ܒܝܬ ܨܒܘ ܕNijmegen. ܘܟܬܘܒ̈ܐ ܐܚܪ̈ܢܐ ܐܣܬܝ ܕܗܘܠܥܕܘ، ܟܬܢܐ ܐܠܘ ܬܪܥܘ ܒܝܬܘܟ، ܒܣ ܟܐܡܪܢܘ ܫܘܠܐ ܓܕܘܬܐ. نعم، ܓܕܘܬܐ. ܗܘܟܐ ܝܘܡ. ܓܕܘܬܐ، ܓܕܘܬܝܢܐ ܠܐ ܬܪܡܝܘܬܘ. ܐܝܢ. ܡܠܦܘܢܘ ܓܝܘܪܓܝܣ، ܥܠܘ ܝܠܦܘܢ ܡܫܝܚܘܝܘ، نعم. ܐܝ ܕܪܒܘ ܙܒܝܛ، ܐܝ ܕܪܒܘ ܚܙܐ ܡܝܘܠܘܦܐ. نعم. ܡܝܘܠܘܦܐ ܕܡܐ ܕܪܫܘܬܝܕܢ، ܐܝ ܕܪܒܘ ܚܙܐ ܐܘ ܝܠܦܘܢ ܡܫܝܚܘܝܘ ܕܦܫܝܩ ܠܘ ܗܘܠܢܕܘܝܘ. ܐܝ ܕܪܒܘ ܙܒܝܛ. ܐܝ، ܫܘܠܘ ܣܓܝ ܫܦܝܪܘ ܐܣܬܝ، ܝܠ ܟܠ ܟܬܘܒܝ، ܐܝܢܐ ܩܕ ܡܕܒܚ ܐܣܬܝ، ܐܝܢܐ ܩܕ ܠܘ ܡܝܬܩܪܝ ܐܘ ܕܠܘ ܕܗܘܐ ܠܗ ܦܝܪܐ ܕܡܝܢܐ ܥܡ ܐܘ ܥܡܘ، ܥܡ ܐܘ ܟܢܫܘ، ܥܡ ܐܝ ܥܠܝܡܘܬܐ ܘܥܕܘ. ܐܝܢܐ ܩܝܘ ܚܘܬ ܟܐܡܪ ܠܝܬܠܗ فايدة. نعم. ܐܝ فايدة ܐܣܬܝ ܕܠܥܕܘ ܕܟܘܐ ܒܡܐ ܕܪܫܘܬܘ ܐܝܟ ܕܒܣܘܓܘ ܒܗܘܠܢܕܐ، ܘܒܠܟܝ ܩܐܣܬܝ ܥܠ ܬܡܐ ܐܣܬܝ ܟܐ ܡܫܓܘܠܝ ܠܫܢܘ ܗܘܠܢܕܘܝܘ. ܟܘܒܢ ܗܪܓܐ ܒܡܐ ܕܪܫܘܬܬܐ، ܘܬܡܐ ܐܣܬܝ ܝܥܢܝ ܟܘܐ ܚܘܬ ܟܐܡܪ منفعة، ܝܥܢܝ ܠܝ ܥܠܝܡܘܬܘ. نعم. ܘܐܝ ܥܠܝܡܘܬܘ ܝܥܢܝ ܐܘ ܡܕܝ ܕܫܡܥܢܘ ܐܣܬܝ ܡܝ ܓܠܒܐ ܫܦܝܪܘܝܘ، ܘܗܘܟܐ ܐܝ ܡܫܝܚܝܘܬܘ ܟܘܐ ܠܗ ܕܪܒܘ ܐܚܪܢܘ ܩܢܐ ܕܦܗܡܝܢܐ ܠܗ. ܗܘܠܥܕܘ، ܝܥܢܝ ܒܐܫܡܘ ܣܘܪܝܘܝܘ ܐܘ ܡܫܝܚܘܝܐ ܟܐ ܡܕܝܢܐ، ܐܠܘ ܠܘ ܟܐ ܝܕܥܝܢܐ ܡܘ ܒܡܘ ܒܡܢ ܟܐ ܡܫܩܢܝܢܐ ܘܡܢ ܝܘ ܐܘ ܫܪܫܝܕܢ ܐܘ ܡܢ ܝܘ ܐܝ ܗܝܡܢܘܬܝܕܢ. ܫܦܝܪܘ، ܡܠܦܘܢܘ ܓܝܘܪܓܝܣ، نعم. ܥܠܘ ܡܟܬܒ ܙܒܢܘ ܕܘ ܝܠܦܘܢ ܡܫܝܚܘܝܘ ܕܦܫܩ ܠܘܟ ܠܘ ܠܫܢܘ ܗܘܠܢܕܘܝܘ ܡܢ ܟܝܒܘܟ ܕܡܬܠܢ. نعم. ܐܘ ܟܬܘܒܘ ܕܘ ܝܠܦܘܢ ܡܫܝܚܘܝܘ ܚܘܬ ܟܬܝܘ ܝܕܝܥܘ ܣܓܝ ܡܘ ܥܡܝܕܢ ܐܣܬܝ، ܒܩܡܝܬܘ ܐܢܐ ܒܗܘܬܘ دايماً ܟܬܘܝܐ ܒܠܫܢܐ ܕܟܬܢܐ ܝܕܝܥܝܬܘ. ܐܝܕܐ ܗܘܐ ܣܘܪܝܘܝܘ ܘܒܚܪܝܬܘ ܐܣܬܝ ܥܪܒܘܝܘ. ܒܘ ܙܒܢܘ ܕܡܢܘܚ ܢܦܫܘ ܬܠܝܬܝ ܛܘܒܐ ܡܪܝ ܐܦܪܝܡ ܒܪ ܨܘܡ ܘܦܛܪܝܪܟܘ ܕܝܥܝܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ ܕܐܢܛܝܘܟܝܐ، ܒܘ ܙܒܢܐ ܕܬܪܓܡ ܐܘ ܝܠܦܘܢ ܡܫܝܚܘܝܘ. ܥܠ ܐܘ ܝܠܦܘܢ ܡܫܝܚܘܝܘ ܓܠܘܕܢ ܦܗܡܝܢܐ ܐܣܬܝ ܡܝܕ ܡܝ ܓܠܒܐ ܟܬܘܒ̈ܐ ܣܓܝ̈ܐ. ܚܘܬ ܟܬܝܘ ܝܕܝܥܘ ܐܣܬܝ، ܝܥܢܝ ܚܘܬ ܐ ܡܠܦܘܢ ܐܒܗܘܬܘ ܕܝܥܝܬܘ ܣܘܪܝܝܬܘ، ܚܘܬ ܝܕܥܬܘܢܘ ܪܒܘ ܒܪ ܥܒܪܘܝܘ ܟܬܒܠܗ ܡܢܘܪܐ ܕܩܘܕܫܐ ܘܣܬܪ، ܝܥܢܝ ܐܘܣܐ ܪܘܙܐ، ܐ ܟܬܘܒ̈ܢܝ ܟܠܢ ܙܢܓܢܢܝ، ܝܥܢܝ ܕܡܠܦܘܢܘܬܘ ܕܝ ܡܫܝܚܝܘܬܘ. ܝܠܦܘܢ ܡܫܝܚܘܝܘ ܒܘ ܕܪܒܢܘ ܐܣܬܝ، ܚܘܬ ܡܠܝ ܦܛܪܝܪܟܘ ܒܪ ܨܘܡ، ܒܘ ܙܒܢܘ ܕܟܬܘܐ ܕܝܪܘܝܘ ܟܗܢܘ، ܟܐ ܡܪܢܘ ܒܣܘܪܝܐ ܘܠܒܢܢ ܗܘܝܐ ܕܝ ܒܬܪ ܚܣܝܘ، ܒ1913 ܟܬܘܒܐ ܝܠܗ ܐܘ ܟܬܘܒܘ. ܐܢܐ ܩܐ ܡܘ ܟܬܘܒܢܘ ܡܘ ܥܪܒܘܝܘ، ܒܬܪ ܗܝܕܝ ܚܘܬ ܟܐ ܐܡܪ ܐܘ ܡܢܘܚ ܢܦܫܘ ܬܠܝܬܝ ܛܘܒܐ ܡܪܝ ܦܝܠܟܣܝܢܘܣ ܝܘܚܢܢ ܕܘܠܒܢܝ، ܡܝܛܪܘܦܘܠܝܛܘ ܕܡܪܕܝ، ܡܬܪܓܡܐ ܝܠܗ ܠܘ ܣܘܪܝܘܝܘ، ܘܒܘ ܠܫܢܘ ܐܘ ܣܘܪܝܘܝܘ، ܚܘܬ ܟܐ ܐܡܪ ܐܘ ܡܢܘܚ ܢܦܫܘ ܬܠܝܬܝ ܛܘܒܐ ܡܪܝ ܝܘܠܝܘܣ ܝܫܘܥ ܟܝܟܟ، ܛܒܥܠܗ ܗܘܐ ܒܗܘܠܢܕܐ. ܘܗܬܐ ܐܣܬܝ ܟܐ ܐܡܪܢ ܐܘ ܛܒܘܥܘ ܕܡܣܬܥܡܠ ܐܘ ܛܒܘܥܘ ܕܚܡܝܫܘܝܘ ܘܗܢܘܝܘ، ܘܟܐ ܟܬܒ ܐܝ ܫܢܬܐ ܐܣܬܝ 1989. ܡܘ ܟܬܘܒܢܘ ܡܝܕ ܘܡܕܠܝܘܢܘ ܚܘܬ ܟܐ ܐܡܪ ܚܘܬ ܫܪܫܘܢܘܝܘ، ܥܠ ܐܘ ܥܪܒܝ ܐܘ ܠܫܢܘ ܥܪܒܘܝܘ، ܠܟܘ ܐܠܝ ܓܠܒܐ ܝܕܝܥܘ، ܒܣ ܒܘ ܥܪܒܝ ܐܣܬܝ ܚܘܬ ܟܐ ܐܡܪ ܟܐ ܟܬܒ ܥܠܗ ܐܣܬܝ، ܝܥܢܝ ܟܐ ܟܬܒ تعليم المسيحية. نعم. ܝܥܢܝ ܝܠܦܘܢ ܡܫܝܚܘܝܘ، ܘܐܚܢܢ ܣܡܠܢ ܩܦܝܨܘ ܕܝܠܦܘܢ ܡܫܝܚܘܝܘ، ܝܥܢܝ ܟܪܝܘ. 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 ܐܝܢ، ܘܗܢܐ ܐܣܬܝ ܕܒܥܘܚܪܢ ܗܘܐ ܐܣܬܝ ܒܘܠܫܘܢ ܗܘܐ ܥܪܒܘܝܐ. ܘܐܟܬܘ ܘܐܢܝ ܚܘܬ ܟܐܡܪ ܡܗܠܟܝ ܗܘܐ ܒܝ ܥܕܬܐ ܣܘܪܝܝܬܐ، ܘܐܢ ܐܒܗܘܬܐ ܘܐܕܝܪܐ ܘܟܗܢ̈ܐ ܡܠܦܢ̈ܐ ܡܣܬܥܡܠܝ ܗܘܐ ܐܘ ܚܕ ܕܘܕܥܐ ܒܘ ܠܫܢܐ ܥܪܒܘܝܐ، ܘܚܘܬ ܡܠܝ ܕܝ ܒܬܪ ܡܬܪܓܡ ܠܘ ܠܫܢܐ ܣܘܪܝܝܐ، ܘܡܘ ܣܘܪܝܝܐ ܐܢܐ ܡܕܠܝ ܫܪܫܢܝܐ، ܘܣܡܠܝ ܒܘܚܢܐ ܐܣܬܝ ܐܥܠܐ ܒܠܫܢܐ ܕܡܬܪܓܡ ܗܫܐ، ܥܠ ܐܘ ܝܠܦܢ ܡܫܝܚܝܐ ܡܬܪܓܡ ܒܣܓܝ ܠܫܢ̈ܐ ܐܚܪ̈ܢܐ. نعم. ܒܘ ܐܢܓܠܝܫܘܝܐ ܘܒܘ ܐܠܡܢܘܝܐ. ܒܩܕܡܝܬܐ ܟܬܒܐ ܒܘ ܐܢܓܠܝܫܘܝܐ، ܗܢܐ ܐܣܬܝ ܒܘ ܙܒܢܐ ܕܡܢܘܚ ܢܦܫܐ ܬܠܝܬܝܛܘܒܝ ܡܪܝ ܐܬܢܣܝܘܣ ܝܫܘܥ ܣܡܘܐܝܠ، ܐܝܢܐ ܩܕ ܟܬܒܐ ܡܝܛܪܘܦܘܠܝܛܐ ܕܐܡܪܝܟܐ ܘܕܟܢܕܐ، ܛܒܥ ܗܘܐ ܠܗ ܐܘ ܟܬܒܐ ܗܢܝ، ܘܗܢܐ ܐܣܬܝ ܒܐܢܐ ܫܢ̈ܐ ܟܝܬܘ ܬܪܝ ܫܢܬ̈ܐ ܚܘܬ ܟܐܡܪ ܕܟܬܝܘ ܐܝܕܝܥܘ، ܒܩܕܡܝܬܐ ܒܫܢܬܐ ܕ، ܚܙܝܢܘ ܛܥܝܢܘ ܠܐ ܟܘܬܠ ܒܘܠܝ. ܟܡܢܘ، 1050 ܘ1056. ܒܐܢܐ ܫܢܢ̈ܐ ܟܛܒܝܥܝ ܐܘ ܝܠܦܢ ܡܫܝܚܝܐ ܒܠܫܢܐ ܐܢܓܠܝܫܘܝܐ. نعم. ܘܒܬܪ ܐܣܬܝ ܒ91، ܥܘܕܘ ܚܣܝܐ ܕܐܡܪܝܟܐ، ܫܒܩܘܢܘ ܠܬܘܐ ܒ91، ܒ99. ܒ99. ܒܬܪ ܡܘܫܘܢܐ ܕܡܢܘܚ ܢܦܫܐ، ܚܣܝܐ ܐܦܪܝܡ ܟܪܝܡ. ܟܪܝܡ. ܝܐ، ܟܬܝܘ ܥܘܕܘ ܡܝܛܪܘܦܘܠܝܛܐ، ܐܦܬܪܘܦ ܦܛܪܝܪܟܘܝܐ ܟܡܢ ܕܝ ܡܪܥܝܬܐ ܕܐܡܪܝܟܐ، ܐܝ ܡܕܢܚܝܬܐ ܟܡܚܫܘ. ܟܢܕܐ. ܠܐ، ܕنيو جيرسي. نيو جيرسي. ܘܒܬ، نعم، ܐܝ ܡܕܢܚܝܬܐ. ܐܝ ܡܕܢܚܝܬܐ ܟܡܚܫܘ. ܘܗܝ ܛܒܥ ܗܘܐ ܠܗ ܒܘ ܙܒܢܐ ܕܝ، ܘܝܠܦܢ ܡܫܝܚܝܐ ܐܣܬܝ ܗܡ ܒܘ ܠܫܢܐ ܐܠܡܢܘܝܐ، ܗܢܐ ܐܣܬܝ ܛܒܥ ܗܘܐ ܠܗ ܟܡܢܘ ܚܕ ܡܠܦܢܐ ܗܪܟܐ، ܟܢܥܢ، ܕܠܘ ܝܢܐ ܫܫ، ܛܥܝܢܘ ܐܫܡܗ ܟܢܥܢ، ܐܟܪ ܗܝ ܐܣܬܝ ܒܪܠܝܢ. ܟܠܗ ܐܫܡܗ ܐܥܠܗ ܟܬܝܒܐ. ܝܐ. ܒܠܟܐ ܐܡܝܠ ܓܘܪܓܝܣ؟ ܠܐ، ܠܐ ܟܝܘ ܐܡܝܠ ܓܘܪܓܝܣ. ܝܥܢܝ ܩܘܬܐ ܚܠ ܟܘܬܐ ܐܫܡܗ ܕܟܬܘܒܐ. ܒܣ ܗܝ ܟܢܥܢ ܒܪ ܐܒܪܗܡ. ܟܢܥܢ ܒܪ ܐܒܪܗܡ. ܡܠܦܢܐ ܓܝܘܪܓܝܣ. نعم. ܩܝ ܐܘ ܝܠܦܢܐ ܡܫܝܚܝܐ ܦܫܝܩ ܠܗܩܐ ܠܫܢ̈ܐ، ܝܥܢܝ ܥܠ ܕܟܬܢܐ ܐܣܪܝ ܗܘ ܚܡ ܒܕܪܐ ܒܓܠܒܐ ܐܬܪ̈ܘܬܐ ܘܠܫܢ̈ܐ ܡܫܚܠܦ̈ܐ، ܐܘ ܩܝ غير ܟܬܘܒ̈ܐ ܗܘܟܐ ܠܐ ܦܫܝܩܝ ܣܬܪ ܡܘ ܠܫܢܐ، ܡܘ ܝܠܦܢܐ ܡܫܝܚܝܐ؟ ܐܘ ܝܠܦܢܐ ܡܫܝܚܝܐ ܟܡܚܫܘ ܐܘܪܟܢ ܐܘ أساس ܕܝ ܡܫܝܚܝܘܬܐ. ܥܠ ܗܬܐ ܐܘ ܡܗܝܡܢܐ ܐܘ ܐܝ ܝܠܘܦܐ ܡܢ ܕܗܘܐ، ܐܝܕܐ ܕܠܐ ܗܘܐ ܠܗ ركن ܛܒܐ، ܝܥܢܝ صعب ܕܡܕܐ ܐܚܝܕܐ. ܐܢܐ ܩܐ ܡܘܟܐ ܐܘ ركن ܕܝ ܡܫܝܚܝܘܬܐ، ܝܠܦܢܐ ܡܫܝܚܝܐ. ܐܝܕܐ ܕܠܐ ܕܥܝܢܐ ܐܝ حقية، ܐܝ ܗܝܡܢܘܬܐ ܕܝܕܢ ܡܢܝܘ ܥܠ ܡܢܝܘ، ܡܘܟܐ. ܒܣܒܒ ܗܬܐ ܐܣܬܝ ܡܕܐ ܩܦܝܨܐ ܐܣܬܝ ܕܐ ܬܪܬܝ. ܝܥܢܝ ܠܐ ܟܝܘ غالبا ܡܕܐ ܪܒܐ ܕܥܘܕܘ ܘبسيط ܝܘ ܕܡܬܪܓܡ ܠܫܢ̈ܐ ܡܫܚܠܦ̈ܐ ܘܟܝܬܘ ܣܢܝܩܘܬܐ. ܗܢܓܝ ܐܝܢܐ ܩܕ ܠܐ ܗܘܐ ܣܢܝܩܘܬܐ، ܠܐ ܟܡܬܪܓܡ. ܥܠ ܐܘ ܥܕܬܘܬܐ ܕܘܟܬܐ ܡܠܦܢܐ ܓܝܘܪܓܝܣ، ܕܘ ܝܠܦܢܐ ܡܫܝܚܝܐ، ܝܐ. ܥܠ ܐܘ ܥܕܬܘܬܐ ܕܘܟܬܐ؟ ܝܐ. ܗܝ ܐܣܬܝ ܥܘܕܘ ܟܕܘܬܢܐ، ܒܣ ܛܥܝܢܐ ܬܪܝ ܡܕܘܢ̈ܐ ܕܘܡܪ ܘܝܢܐ ܗܢܓܝ ܬܪܓܡ ܐܘ ܠܫܢܐ ܠܠܫܢ̈ܐ ܡܫܚܠܦ̈ܐ ܐܣܬܝ. ܝܐ. ܒܡܪܥܝܬܐ ܕܚܣܝܐ ܒܢܝܡܝܢ، ܡܪ ܕܝܣܩܘܪܘܣ ܚܣܝܐ ܒܢܝܡܝܢ ܥܛܫ، ܒܣܘܝܕ ܐܣܬܝ ܛܒܝܥܐ ܟܬܒܐ ܗܢܐ ܒ2001، ܣܘܪܝܝܐ ܘܣܘܝܕܝܐ. ܣܘܝܕܝܐ، ܘܗܘܟܐ ܐܣܬܝ ܝܥܢܝ غالبا ܡܕܐ ܫܦܝܪܐ، ܣܝܡ ܙܥܘܪܐ. نعم. ܝܥܢܝ ܐܟ ܟܬܘܒ̈ܐ ܐܚܪ̈ܢܐ ܚܘܬ ܚܙܐ ܠܢ ܐܫܡܐ ܪܒܐ ܝܢܐ، ܘܡܢ ܟܠ ܦܪܘܣܬܝ ܒܘ ܠܫܢܐ ܬܘܪܟܝܐ، ܥܠ ܐܘ ܠܫܢܐ ܬܘܪܟܝܐ ܐܣܬܝ ܒܘ ܥܡܝܕܢ ܟܬܒܐ ܒܐܣܛܢܒܘܠ، ܐܟ ܕܒܣܘܓ ܕܡܓܠܒܐ ܠܗ ܗܘܐ. ܚܘܪܝ ܫܡܘܐܝܠ ܐܟܕܡܝܪ، ܗܝ ܡܬܪܓܡܐ ܠܗ ܠܘ ܠܫܢܐ ܬܘܪܟܝܐ، ܘܟܡܗܠܟ ܗܢܐ ܐܣܬܝ ܛܒܝܥܢܐ ܩܚܪܝ ܕܦܪܘܣܐ ܕܪܝܘܢܐ 2004، ܒܕܝܪܝܢܐ ܕܡܪܝ ܐܦܪܝܡ ܐܘ ܣܘܪܝܝܐ. ܕܘܬܝܢܐ ܥܠ ܐܘ ܥܕܬܐ ܕܝܠܦܢܐ ܡܫܝܚܝܐ. نعم. ܐܘ ܝܠܦܢܐ ܡܫܝܚܝܐ ܚܘܬ ܐܝܕܝܥܘ ܝܘ ܐܘ ركن ܐܘ أساس ܕܝ ܡܫܝܚܝܘܬܐ ܝܘ. ܟܠܘܕܐ ܒܩܕܡܝܬܐ ܐܘ ܟܬܒܐ ܐܝܢܐ ܩܕ ܚܝܪܝܢܐ ܐܥܠܗ، ܗܝ ܦܠܝܓܐ ܝܘ. ܟܠ ܟܬܒܐ ܐܝܢܐ ܩܕ ܦܬܚܬ ܠܗ، ܟܠܘܕܐ ܡܕܕܥܬ ܡܢܟܝ ܒܓܘܗ. ܐܢܐ ܩܐ ܐܝܢܐ ܩܕ ܚܝܪܝܢܐ ܒܘ ܝܠܦܢܐ ܡܫܝܚܝܐ، ܦܠܝܓ ܠܬܠܬܐ ܐܘ ܐܪܒܥܐ ܩܦܠܐܘܢ̈ܐ. ܗܐ ܬܠܬܐ ܐܪܒܥܐ ܩܦܠܐܘܢ̈ܐ ܒܩܕܡܝܬܐ ܬܠܬܐ ܝܘ، ܒܣ ܟܬܝܒܐ ܐܪܒܥܐ. ܬܠܬܐ ܥܠ ܬܠܝܬܝܘܬܐ، ܐܝ ܡܫܝܚܝܘܬܐ ܕܝܕܢ ܐܘ ركن ܕܝܕܐ ܐܥܠܐ ܝܘ، ܒܢܝܬܐ. ܘܒܩܕܡܝܬܐ ܝܥܢܝ ܡܢܝܘ، ܥܠ ܐܝ ܫܪܝܪܘܬ، ܥܠ ܡܕܘܢ̈ܐ ܕܘ ܡܗܝܡܢܐ ܓܠܘܕܡ ܕܘܕܥܐ. ܡܬܠܐ ܕܡܝܢܐ ܥܠ ܐܠܗܐ، ܥܠ ܐܝ ܬܠܝܬܝܘܬܐ، ܥܠ ܐܝ ܡܬܒܪܢܫܘܬܐ ܕܡܫܝܚܐ، ܥܠ ܡܠܐܟ̈ܐ، ܥܠ ܫܐܕ̈ܐ. ܗܢܐ ܐܣܬܝ ܟܠܗ ܟܝܬܘ 13 ܩܦܠܐܘܢ̈ܐ ܐܝܢܐ ܩܕ ܡܝܢܐ ܗܘܟܐ، ܟܝܬܘ ܐܥܡܐ ܒܘ ܗܢܐ ܩܡܝܐ، ܒܘ ܩܦܠܐܘܢ ܩܡܝܐ. ܘܕܐ ܬܪܝ ܐܣܬܝ ܥܠ ܐܘܪ̈ܚܬܐ، ܝܥܢܝ ܥܠ ܕܪ̈ܒܢܐ ܕܡܫܝܚܝ̈ܐ، ܕܩܘܕܪܝ ܡܣܬܥܡܠܝ، ܝܥܢܝ ܕܚܘܙܢ ܐܗ ܚܝܬܐ. ܘܥܠܬܢܣܬ، ܝܥܢܝ ܝܕܝܥܘ ܕܡܝܢܐ ܥܠ ܐܠܗܘ ܡܪܚܡܢܘܬܘ، ܐܝ ܡܪܚܡܢܘܬܘ ܕܐܠܗܘ، ܠܐ ܪ̈ܙܐ ܩܕܝܫ̈ܐ، ܐܫܘܥ ܪܙܐ ܩܕܝܫܐ، ܡܢܝ ܡܩܡܝܬܘ ܠܝ ܚܪܝܬܘ، ܟܘܒܐ ܐܘܦ ܫܘܩܝܕܐ. ܘܕܬܠܬܘܣܬܝ، ܝܥܢܝ ܐܠܐ ܣܘܥܪ̈ܢܐ. ܐܡܝ ܕܘܢܝ ܐܘ إنسان مجبور ܡܟܡܠ ܠܗ. ܗܢܝ ܟܘܬܝܢܐ ܕܡܝܢܐ ܐܠܐ وصيات ܕܐܠܗܘ، ܕܗܘܠܗ ܠܡܘܫܐ ܘܢܒܝܘ. ܐܦ ܦܘܩܕܢ̈ܐ. ܐܦ ܦܘܩܕܢ̈ܐ، ܢܥܡ. ܘܗܢܝ، ܘܗܢܘ ܕܬܠܬܘܝܘ، ܘܚܘܬ ܟܘܡܪ ܐܡܝ ܕܘܢܢܝ غلبة ܐܘܠܨܘܝܢܐ. ܘܕܐܢ ܐܪܒܥܘ ܩܦܝܨܘ ܥܠ ܐܘܡܕܝ ܕܟܝܬܫܘ ܐܘܠܨܘܝܘ، ܕܡܫܝܚܘ ܢܩܚܪܝ ܕܕܥܪܝ ܥܠܝܗܝ، ܘܟܬܘ ܗܘܟܐ ܚܘܬ ܟܘܡܪ ܟܘܟܘܡܠ. ܓܠܒܐ ܫܦܝܪܘ ܡܠܦܢܘ ܓܝܘܪܓܝܣ ܟܘܬܠ ܒܘܠܝ ܒܫܪܪܘ ܒܡܕܪܫܬܘ ܒܩܪܝܬܘ ܝܠܦܘ ܐܘ ܝܠܦܢܘ ܡܫܝܚܝܘ، ܡܘ ܫܘܪܝܘ ܠܘ ܫܘܠܘܡܕܐ ܟܠܗ ܥܠ ܒܝ. ܐܘ ܡܠܦܢܘ ܦܘܬܚ ܗܘܐ ܚܡܐ ܘܡܫܠ ܗܘܐ ܫܘܠܐ، ܡܝ ܩܡܝܬܘ، ܡܝ ܚܪܝܬܘ، ܡܘ ܦܠܓܘ، ܐܕܝܘܡܐ ܐܝ ܕܪܒܘ ܓܡܩܪܐ، ܓܡܚܙܐ ܘܓܡܝܬܩܪܐ ܐܘ ܝܠܦܢܘ ܡܫܝܚܝܘ ܒܡܕܪܫܘܬܘ؟ ܝܐ. ܐܘܢܐ ܗܘܝܠܝ ܚܘܬ ܟܘܡܪ ܢܣܝܘܢܘ ܗܪܟܐ ܥܠ ܟܬܘܢ ܕܘܟܬܘ، ܐܠܘ ܟܝܬܘ ܣܓܝ ܡܐ ܡܠܦܘܢܐ ܐܘ ܡܐ ܟܘܗܢܐ ܕܡܩܪܢ ܘܣܬܝ بشكل. دايماً ܚܐ ܓܠܘܕܡ، ܐܝܢܐ ܩܕ ܩܘܪܐ ܡܕ ܓܠܘܕܡ ܦܘܗܡܣܬܝ. ܐܝܕܐ ܕܠܘܝܐ ܒܘ ܫܪܫܘ ܓܠܘܕܡ شرح. نعم. ܚܘ ܟܘܡܝ ܬܘܡܪ. ܐܢܐ ܩܐ ܟܝ ܬܪܝ ܡܕܘܢܐ. ܐܘ شرحܣܬܝ ܟܝܬܘ ܐܘ ܬܪܓܘܡܣܬܝ. ܐܝܢܐ ܩܕ ܐܘܒܝܢܘ ܗܪܓܐ ܕܡܝܢܐ ܠܝ ܡܕܪܫܬܘ ܒܪܝܣܢ، ܡܪܝ ܐܝܓܢܛܝܘܣ ܢܘܪܘܢܘ، ܟܘܒܝܢܘ ܐܬܪܝ، ܟܘܒܝܢܘ ܐܘ ܣܘܪܝܐ ܒܩܡܝܬܘ، ܒܬܪ ܗܕܝ ܐܘ ܗܘܠܢܕܘܝܘ. ܗܢܟ ܩܘܪܢ ܘܗܝܓܢܘ ܗܕܝ ܡܦܬܟܪܝ ܒܡܢ ܩܪܠܗ. ܝܥܢܝ ܗܡ ܐܘ ܫܪܫܘ، ܝܥܢܝ ܒܘ ܠܫܢܘ ܣܘܪܝܘ، ܘܒܬܪܣܬܝ ܚܘܬ ܟܘܡܪ ܒܘ ܠܫܢܘ ܐܘܪܝܦܘܝܘ، ܝܥܢܝ ܓܒܝܢܐ ܐܘ ܗܘܠܢܕܘܝܘ. ܒܕܘܟܬܘ ܕܚܓ. ܘܬܡܘ ܗܕܝ ܐܘ إنسان، ܐܘ ܐܘ ܒܪܢܘܫܘ، ܐܘ ܐܘ ܥܠܝܡܘ، ܐܘ ܐܝ ܥܠܝܡܬܘ، ܗܕܝ ܙܬܪ ܓܥܘܒܪ ܒܗܘܢܐ ܒܡܢ ܟܘ ܩܘܪܐ. ܘܡܢ ܟܠ ܦܪܘܣܬܝ ܐܝܢܐ ܩܕ ܩܘܪܝܢܐ، ܝܥܢܝ ܐܘ ܝܠܦܢܘ ܡܫܝܚܝܘ ܛܥܝܢܘ ܕܘܡܪܢܘ ܒܩܡܝܬܘ، ܗܝ ܫܘܘܠܘ ܦܘܢܘܝܘ. ܝܥܢܝ دائماً ܐܘ ܝܠܘܦܘ ܟܡܫܐ ܠܘ ܡܠܦܢܘ ܡܕܐ، ܗܕܝ ܐܘ ܡܠܦܢܘ ܟܘܒܠܗ ܝܕܥܬܘ. ܐܘ ܝܠܦܢܘ ܡܫܝܚܝܘܣܬܝ ܗܘܟܝܘ. ܘܡܠܦܢܐ ܕܢ ܐܘ ܪܒܝ ܝܫܘܥ ܡܫܝܚܘ ܗܘܐ. نعم. ܘܗܢܘ ܒܣܒܬܣܬܝ، ܝܥܢܝ ܐܚܢܐ ܐܡ ܡܠܦܢܣܬܝ ܟܡܓܪܒܝܢܐ ܕܐܘܒܝܢܐ ܫܘܘܠܐ ܘܗܢܟܣܬܝ ܕܐ ܝܠܘܦܐ ܡܕܥܪܝ ܦܘܢܘܝܘ. ܘܦܘܢܘܝܘ غلبة ܐܘܠܨܘܝܘ ܩܢܐ ܕܕܥܝ ܡܢ ܟܡܝ. ܟܝܬܘ ܒܝܘܡܘܬܢܝ غلبة heresies، ܗܪܝܛܝܩܘܝܐ. نعم. ܐܢܐ ܩܐ ܐܝ ܡܠܦܢܘܬܘ ܡܫܝܚܝܬܐ ܐܝ ܚܩܝܐ، ܐܥܡܝܢܝܘ ܡܢܒܘܗܘܬܘ ܡܬܝܘ ܐܠܢ ܠܐܕܝܘܡܐ. ܐܘܢܘ ܐܘܪܢ ܝܕܝ ܟܘܡܢܘ ܓܠܘܙܡ ܐܕܝܘܡܐ ܐܡ ܡܠܦܘܢܐ ܒܟܠܗ ܐܡ ܡܕܪܫܘܬܘ ܥܝܬܘܢܘܝܐ ܘܪܫܡܘܝܐ ܐܘ ܝܠܦܢܘ ܡܫܝܚܝܘ ܒܡܝܩܡ ܡܐ ܗܪܓܐ ܟܠܗ ܡܝܬܗܘܐ. ܥܠ ܐܝ ܥܠܝܡܘܬܘ ܐܕܝܘܡܐ ܟܝ ܒܚܐ ܚܘܫܐ ܐܘܪܘܦܐ شكل ܕܒܚܪ، ܘܐܘܚܕ ܠܘܝܐ ܣܚܘܝܘ ܟܫܝܪܘ، ܣܚܘܝܘ ܓܒܘܪܘ، ܠܩܘܕܪ ܡܚܠܨ ܪܘܚܗ. ܥܠ ܟܝܬܘ ܒܓܒܐ ܟܠܗ ܒܢܪܚܘܬܘ ܒܕܪܒܘܢܐ ܟܠܗ ܟܝܬܘ ܦܚܐ. ܐܝ ܥܠܝܡܘܬܘ ܟܘܡܓܢܘ ܡܝ ܚܣܪܝܘ ܡܝܘ. ܥܠܬܐ ܡܕ ܐܘ ܝܠܘܦܘ ܒܢܥܡܘܬܐ ܬܚܬ ܐܝܫܐ ܬܣܬܝܕܐ ܥܠ ܫܘܥܘ ܕܗܝܡܢܘܬܘ ܫܪܝܪܬܘ ܐܝܢܐ ܩܝܘ ܟܦܘܫ ܡܫܝܚܝܘ ܫܪܝܪܘ. ܐܘ ܝܠܦܢܘ ܡܫܝܚܝܘ ܗܘܟܐ. ܬܘܕܝ ܡܠܦܢܘ ܓܝܘܪܓܝܣ ܥܠ ܐܦܝܪܐ ܕܘ ܝܠܦܢܘ ܡܫܝܚܝܘ ܟܝܒܘܟ ܡܚܟܬܠܢ؟ ܗܝ ܐܦܝܪܐ دائماً ܚܘܕ ܡܠܝ ܐܝܕܐ ܐܝ ܝܠܘܦܐ ܕܗܘܠܗ ܝܕܥܬܘ ܒܘ ܡܕܢܐ ܒܘ ܟܬܘܢ ܕܘ ܝܠܦܢܘ ܡܫܝܚܝܘ، ܐܦܝܪܐ ܐܝܢܐ ܩܝܐ ܓܡܚܘܢ. ܚܘܕ ܡܠܝ ܥܘܕܘ ܒܘ ܐܫܡܘ ܟܘ ܩܘܪܝܢܐ ܪܘܚܝܢܐ ܡܫܝܚܝܐ، ܐܠܘ ܥܡ ܚܒܘܠ، ܒܥܕܬ، ܒܥܝܘܕܐ ܕܟܬܠܢ ܥܡܝܢܐ ܠܐܕܝܘܡܐ، ܡܐ غير ديني ܡܕܠܢ ܘܗܘܝܠܢ عادة ܥܡܝܢܐ. ܥܝܘܕܐ، ܐܢܐ ܩܐ ܐܦܝܪܐ ܚܘܕ ܟܘܡܪ ܐܛܘܐ، ܐܝܢܐ ܩܕ ܡܕܐ ܕܐܝܛܘܬܘ ܡܝ ܡܫܝܚܝܘܬܘ، ܐܘ ܡܐ ܕܝܢܐ ܐܚܪܢܣܬܝ ܓܡܠܐ ܕܡܕ ܐܝܛܘܬܘ. ܐܠܘ ܐܚܢܐ ܡܫܝܚܝܐ ܓܠܘܕܢ ܗܘܝܢܐ ܡܬܠܘܢܐ. ܐܝܕܐ ܡܫܝܚܘ ܡܪܠܗ ܐܘܡܪ، ܗܐ، ܐܘܢܘܢܘ ܐܘ ܐܘܪܚܘ، ܝܥܢܝ ܐܘ ܕܪܒܘ ܘܚܝܐ. ܝܥܢܝ ܗܢܘ غلبة ܐܘܠܨܘܝܘ، ܝܥܢܝ ܐܠܝܢܐ ܕܡܕܝܢܐ ܠܗ ܚܘܕ ܡܬܠܘ ܪܒܘ. ܐܝܕܐ ܕܠܘ ܡܕܝܢܐ ܘܡܕܢܣܬܝ ܡܕܐ ܚܘܕ جدي، ܐܚܢܐ ܡܫܝܚܝܐ ܠܘ ܟܘܝܢܐ ܡܬܠܘܢܐ غير عامة. ܘܐܦܝܪܐ ܚܘܕ ܟܘܡܪ ܐܝܢܐ ܩܕ ܐܚܢܐ ܕܡܚܘܝܢܐ ܛܘܬܘ ܠܘ ܩܪܝܒܝܕܢ، ܩܪܝܒܝܕܢ ܟܠ ܡܕܝܘ. ܚܘܕ ܡܠܝ ܐܠܗܘ ܫܘܒܚܘ ܠܫܡܗ ܗܘܠܗ 10 ܦܘܩܕܢ̈ܐ ܠܡܘܫܐ. ܡܫܝܚܘ ܡܢܩܨܝ ܠܗ 10 ܐܢܝ ܠܬܪܝ ܦܘܩܕܢ̈ܐ. ܘܡܓܠܘܕܐ ܡܪܚܡܬ ܐܘ ܐܠܗܝܕܘܟ ܡܝ ܟܠܗ ܐܘ ܠܒܝܕܘܟ، ܡܝ ܟܠܗ ܐܝ ܢܦܫܝܕܘܟ، ܘܣܬܪ، ܘܕܬܪܝ ܐܘܡܪ ܓܠܘܕܐ ܡܪܚܡܬ ܐܘ ܩܪܝܒܝܕܘܟ، ܐܘ ܩܪܝܒܝܕܘܟ ܟܠܝܢܢܐ. ܐܕܝܢܐ ܐܚܪܢܐ ܝܢܐ ܘܥܡܐ ܐܚܪܢܐ ܝܘ، ܘܦܢܟ ܟܡܚܒܢ ܐܦܝܪܐ ܕܝ ܡܫܝܚܝܘܬܐ ܕܝܕܢ. ܫܪܠܐ. ܕܡܢܐ، ܡܠܬܐ ܐܚܪܬܐ ܡܠܦܢܐ ܓܝܘܪܓܝܣ، ܘܐܢܐ ܟܡܢܐ ܒܝ ܩܡܝܬܐ ܐܘ ܝܘܠܦܢܐ ܡܫܝܚܝܐ ܓܠܙܡ ܐܘ ܢܫܐ ܒܘ ܒܝܬܐ ܕܝܗ ܝܘܠܦ ܠܗ. ܐܘܚܐ. ܝܥܢܝ ܡܪܕܘܬܐ ܡܫܝܚܝܬܐ، ܬܪܒܝܬܐ ܡܫܝܚܝܬܐ ܡܝ ܝܡܐ ܡܘ ܒܒܐ، ܘܒܬܪ ܟܘܬܐ ܐܘ ܝܘܠܦܢܐ ܡܫܝܚܝܐ ܕܝ ܡܕܪܫܬܐ. ܐܘܚܐ. ܬܪܝܨܐ ܝܘ. ܝܐ ܐܘ ܡܝܕܢܐ ܗܘܚܐ ܡܠܦܢܐ، ܒܣ ܥܡ ܚܒܠ ܐܝܢܐ ܩܕ ܕܡܝܢܐ ܡܠܦܢܘܬܐ ܘܥܕܬ ܡܕܐ ܐܚܪܢܐ ܝܘ. ܥܕܬ ܐܚܢܢ ܕܩܝܡܝܢܐ ܠܗ ܟܠ ܒܝܬܐ ܟܬܠܗ ܐܝ ܡܪܕܘܬܐ ܕܝܗ. ܘܒܬܪ ܣܝ ܟܬܠܢ ܐܝ ܡܫܝܚܝܘܬܐ، ܝܥܢܝ ܐܘ ܕܪܒܐ ܕܡܫܝܚܐ ܓܠܘܕܡ ܗܠܟܝܢܐ ܠܗ. ܚܘܕ ܡܠܝ ܥܡ ܚܒܠ، ܗܘܠ ܠܘܚܕܘ ܠܐ ܗܘܝܢܐ ܣܝܒ ܕܕܥܝܢܐ ܐܝ ܚܩܝܐ، ܝܥܢܝ ܡܢܝܘ، ܐܝܢܐ ܩܡ ܡܬܠܐ ܕܡܝܢܐ ܥܠ ܨܠܘܬܐ. ܕܡܫܠܝܢܐ ܣܓܝ ܡܘ ܥܡܐ ܕܝܕܢ، ܝܠܦ ܗܘܚܐ ܒܫܟܠ ܨܠܘܬܐ. ܐܠܘ ܡܘ ܒܡܘܝܘ ܐܘ ܡܕܐ ܕܟܐܡܪ، ܐܘ ܟܘܕܥ ܐܘ ܡܕܐ ܕܟܐܡܪ، ܠܐ. ܝܠܦ ܠܗ ܚܘܕ ܗܘܝ ܦܘܪܡܘܠܐ ܟܡܝ ܬܐܡܪ ܠܗ. نعم. ܡܕܐ ܥܝܘܕܘ. ܒܣ ܠܐ ܟܘܟܠܝܢܐ ܥܠ ܐܘ ܡܕܐ ܕܠܘܙܡ. ܐܝܕܐ ܬܘܝܢܐ ܥܕܐ ܛܘܝ، ܚܘܕ ܡܬܠܐ، ܚܘܕ ܡܫܝܚܝܐ ܓܠܘܕܡ ܣܝܡܝ، ܡܬܠܐ ܪܒܐ، ܐܝܢܐ ܩܕ ܕܘܟܠܝܢܐ، ܒܪܝ ܡܕܘܟܠܝܢܐ، ܐܪ ܐܘܪܦܝ ܟܘܩܘܪܢ ܒܟܬܒܐ ܩܕܝܫܐ. ܗܝܢܐ ܡܘ ܥܡܐ ܕܝܕܢ، ܥܘܕܘ ܐܕܝܘܡܐ ܫܓܝܪ ܡܩܪܝܬܐ ܡܘ ܟܬܒܐ ܩܕܝܫܐ، ܟܡܨܠܐ ܐܝܢܐ ܩܕ ܕܘܟܠ. ܐܝܢܐ ܩܐ ܐܚܢܢ ܒܕܝܪܐ ܐܝܢܐ ܩܕ ܩܝܡܝܢܐ، ܝܠܦܝܢܐ ܐܝ ܥܕܬܐ، ܚܢܓܝ ܡܪܕܘܬܐ ܝܘ. ܐܠܘ ܟܠ ܒܝܬܐ ܣܝ ܠܐ ܩܘܕܪ ܥܠ ܟܝܬܘ ܣܒܒ̈ܐ ܣܝ ܡܫܚܠܦܐ، ܟܝܬܘ ܦܠܘܚ̈ܐ، ܟܝܬܘ ܬܓܘܪ̈ܐ ܟܘܙܢܐ ܠܫܘܓܠܢ̈ܐ، ܘܐܢܐ ܥܝܡ̈ܐ ܟܘܕܥܪܝ ܚܝܦܐ ܘܓܠܘܕܡ ܕܡܟܝ، ܐܡܝ ܕܘܢܢܐ ܣܝ ܟܝܬܘ ܒܝܚܘܠܘ، ܝܥܢܝ ܗܘܚܐ ܝܘ. ܗܝ ܡܠܦܢܐ ܓܝܘܪܓܝܣ، ܟܝܬܘ ܥܝܘܕ̈ܐ، ܟܝܬܘ عادات ܡܫܓܠܢ ܥܠ ܐܘ ܝܘܠܦܢܐ ܡܫܝܚܝܐ، ܐܝ ܥܕܬܐ ܣܝ داخل ܕܘ ܝܘܠܦܢܐ ܡܫܝܚܝܐ. ܐܘܚܐ. ܥܠ ܚܕ ܚܘܙܐ، ܒܥܕܬܐ ܕܝܕܢ غلبة ܒܫܪܪܐ ܡܐ ܡܗܝܡܢ̈ܐ ܠܐ ܟܘܕܥܝ ܐܝܡܐ ܩܝܡܝ، ܐܝܡܐ ܝܬܒܝ، ܟܚܝܪܝ ܗܟܐ ܚܕ ܟܘܦܘܗܡ ܩܘܡ ܩܝܡܝ ܥܡܗ، ܓܝܘܬܐ ܘܓܝܬܒܝ ܥܡܗ، ܗܬܐ ܒܐܝ ܕܪܒܐ ܚܕ ܚܙܐ ܠܗ، ܒܐܝ ܕܪܒܐ ܚܕ ܝܠܦ. ܒܣ ܓܠܘܙܡ ܐܪܒܐ ܗܘܢ ܛܦܨܐ ܠܐ ܢܥܝܡܐ. ܡܠܦܢܐ ܓܝܘܪܓܝܣ، ܐܘ ܥܢܝܢܐ ܒܣܝܡܐ ܝܘ، ܐܝ ܫܘܚܬܐ ܠܐ ܟܠܝܘ، ܗܫ ܟܕܘܬܝܢܐ ܠܘ ܦܣܘܩܐ ܕܝܕܢ ܐܘ ܬܪܝ ܝܢܐ. ܡܦܪܓܢ̈ܐ ܡܝܩܪ̈ܐ، ܐܘ ܦܣܘܩܐ ܕܝܕܢ ܐܘ ܩܡܝܐ ܕܝ ܬܚܪܙܬܐ ܬܝܡ، ܐܘ ܙܒܢܐ ܚܝܦܐ ܟܘ ܫܘܦܚ، ܦܘܫܘ ܥܡܝܢܐ ܠܘ ܦܣܘܩܐ ܬܪܝ ܝܢܐ. ܟܒܥܝܬܘ ܐܝ ܛܒܬܐ ܠܕܝܦܬܟܘ، ܐܚܢܐ ܐܝ ܕܘܟܢܐ ܦܘܓܡܝܐ ܒܡܕܝܢܬܐ ܕܒܝܠܦܠܕ، ܗܢܝ 60 ܐܫܢ̈ܐ ܕܟܬܢܐ ܝܕܝܥܐ ܒܘ ܫܘܓܠܢܐ، ܟܝܒܢ ܡܘ ܬܪܘܕܐ ܘܠܘ ܡܛܦܚ ܡܚܕܪܝܢܟܘ ܟܠ ܡܕܐ ܠܒܬܐ ܐܘ ܠܒܝܬ ܒܫܘܠܐ. ܐܫܓܘܠܝ ܕܝܕܢ ܟܬܐ ܡܘܕܥܢܘܬܐ ܕܝܠܢܝܬܐ ܒܘ ܫܘܓܠܢܐ. ܒܦܨܝܚܘܬܐ ܟܡܩܕܡܝܢܟܘ service ܕܝܠܢܝܐ. ܐܚܢܐ ܟܡܙܒܢܝܢܐ ܣܦܩ̈ܐ ܕܟܠ ܫܟܠ، ܬܪܘܕܐ، ܟܛܠܐ، ܡܘܕܝܠܐ ܡܫܚܠܦܐ، ܩܕܚ̈ܐ ܕܟܠ ܠܙܡܐ، ܚܕ ܕܡܝܐ ܘܕܘ ܚܡܪܐ، ܟܬܠܢ ܕܝܟܘܪܨܝܘܢܐ ܡܫܚܠܦܐ ܠܟܠ ܚܓܐ، ܣܦܩ̈ܐ ܕܒܝܬ ܒܫܘܠܐ ܕܟܠ ܛܝܡܐ ܘܡܟܝܢܐ ܕܩܠܝܬܐ ܕܥܠܘܝܐ. Schlomo ܘܒܫܝܢܘ. Mein Name ist Gerlind Rehkopf. ܬܘܟܘ ܠܝ ܕܘܟܢܐ ܕܝܕܢ، ܚܙܝܘ ܘܡܢܩܝܘ ܐܫܟܠܐ ܕܟܘܪܚܡܝܬܘ ܗܬܘ. ܐܚܢܐ ܦܘܓܡܝܐ ܒܡܕܝܢܬܐ ܕܒܝܠܦܠܕ، ܟܘܡܝܢܐ ܒܫܝܢܘ ܒܫܠܘܡܐ ܠܟܠ ܣܘܪܝܝܐ. ܫܠܡܐ ܥܠܝܟܘܢ ܡܦܪܓܢ̈ܐ ܡܝܩܪ̈ܐ، ܒܫܝܢܘ ܕܟܬܬܘ ܥܡܝܢܐ ܒܘ ܦܣܘܩܐ ܕܬܪܝ ܕܝ ܬܚܪܙܬܐ ܕܝܕܢ ܡܪܓܐ ܕܟܬܘܒ̈ܐ. ܐܘ ܐܘܪܚܐ ܕܝ ܡܘܕܥܘܐ ܝܠܢ ܕܟܬܝܘ ܡܠܦܢܐ ܡܝܩܪܐ ܓܝܘܪܓܝܣ ܒܒܚܕܘ، ܕܟܬܝܘ ܒܘ ܫܪܫܐ ܕܝܗ ܥܘܪܢܣܝܐ، ܕܟܘܥܝܫ ܒܗܘܠܢܕܐ. ܟܡܝܢܐ ܠܘܟ ܢܩܚܪܐ ܕܒܫܝܢܘ ܡܠܦܢܐ ܓܝܘܪܓܝܣ. ܡܠܦܢܐ ܓܝܘܪܓܝܣ، ܡܓܪܒܐ ܝܠܢ ܥܠ ܐܘ ܝܘܠܦܢܐ ܡܫܝܚܝܐ، ܟܝܒܘܟ ܡܚܟܬ ܠܢ ܥܠ ܦܪܘܓܬ ܐܘ ܥܠ ܬܪܡܝܘܬܐ ܒܘ ܙܒܢܐ ܕܥܬܝܕ، ܒܘ ܙܒܢܐ ܕܟܕܘܬܐ، ܡܢ ܟܒܥܘܬܘ ܐܘ ܡܢ ܟܝܬܘ ܒܩܡܘܬܝܟܘ. نعم. ܬܘܕܝ. ܒܩܡܝܬܐ ܕܟܠ ܡܕܝ ܟܘܕ ܡܠܢ ܣܝ ܥܠ ܐܗܐ ܬܪܡܝܬܐ ܕܟܝܬܘ ܩܡܘܬܝܕܢ ܡܨܪܝܢܐ ܥܘܕܘ ܥܠ ܗܘܝܠܢ ܚܣܝܘ ܚܕܬܘ ܒܡܪܥܝܬܝܕܢ، ܒܣ ܗܘܝܠܗ ܥܘܕܘ تقريبا 4، 5 ܫܢ̈ܐ ܕܟܕܥܝܢܐ ܠܗ، ܘܚܣܝܕܢ ܣܝ ܡܩܡ ܠܗ ܣܝܥܘܬܘ، ܓܒܘܝܢ ܟܠ ܦܪܥܘ ܕܟܝܬܘ، ܟܝܬܠܢ ܡܘܬܒܘ ܥܠܘܝܘ، ܘܡܘܬܒܘ ܥܠܘܝܘ دائما ܟܘܚܘܝܪ ܥܠ ܡܕܘܢܐ ܕܟܝܬܢܐ ܐܘܨܘܝܐ، ܘنفس ܕܘ ܡܕܝ ܣܝ، ܝܥܢܝ، ܐܘ ܡܘܬܒܢ ܣܝ ܦܠܝܩ ܠܣܝܥܘܬܘ. ܟܠ ܚܕ ܟܝܬܠܗ ܚܘܬ شكل ܡܕܝ ܕܝܘܠܦܢܘ ܝܘ، ܡܕܪܫܬܘ ܝܘ، ܐܣܝܪܘܬܘ، ܒܪܝܬܘ، ܓܘܝܬܘ، ܐܡ ܡܕܘܢܢ̈ܐ ܟܝܬܘ. ܐܢܐ ܩܐ ܕܘ ܝܘܠܦܢܘ ܣܝ، ܕܐ ܡܕܪܫܘܬܘ ܣܝ، ܟܝܬܘ مسؤول ܕܡܕܝ ܐܝܗܢܬ̈ܐ ܘܫܘܓܠܢ̈ܐ ܐܪܘܚܝ̈ܐ، ܘܚܘܬ ܐܝܕܝܥܘ ܐܣܬܝ ܓܒܢܐ ܒܡܪܥܝܬܘ ܗܘܝ ܫܘܚܠܦ̈ܐ ܚܕܬ̈ܐ ܘܡܕܘܢ̈ܐ ܚܕܬ̈ܐ ܐܣܬܝ. ܟܝܬܠܢ ܥܘܕܘ ܝܕܥܬܢܘ، دكتور Kees den Biessen، ܒܠܟܐ ܐܘ ܫܡܢܘ ܫܡܝܥܘܬܘ، ܣܡܠܗ ܟܡܐ ܬܚܪܣܝܘܬ̈ܐ، ܗܝ ܟܬܘܠܝܟܘܝܘ، ܐܠܘ ܗܘܝ ܣܘܪܝܘܝܘ ܐܪܬܘܕܘܟܣܘܝܘ، ܘܡܥܡܕ ܣܝ ܒܥܕܬܝܕܢ، ܘܥܒܪ ܚܘܬ ܡܗܝܡܢܘ ܚܘܬ ܗܕܡܘ ܕܥܕܬܘ ܣܘܪܝܝܬܘ. ܗܝ ܣܝ ܡܪܠܗ ܐܘܡܪ ܓܝܘܪܓܝܣ ܐܘܡܪ، ܟܕܥܬ، ܣܢܝܩܘܬܘ ܟܝܬܠܢ ܓܠܒܐ ܬܘܪܓܘܡܐ ܡܟܬܘܒܝܕܢ، ܚܘܬ ܡܠܢ ܚܢܓܝ ܐܘ ܝܘܠܦܢܘ ܡܫܝܚܝܐ ܡܟܬܘܒܝܘ ܕܡܬܪܓܡ، ܐܠܘ ܠܘ ܚܘܬ ܟܘܡܝܣܝܐ ܐܘ ܡܕܝ ܣܝܚܬܘ ܕܣܝ ܡܥܠܐ. ܐܢܐ ܩܐ ܦܐܬܐ ܚܕܬܘ ܝܫܘ ܡܕܢܘ، ܟܝܬܘ ܟܡܐ ܚܒܪ̈ܘܢܐ ܣܝ ܕܟܕܥܝ ܒܘ ܡܕܢܘ ܒܘ ܚܩܠܢܘ ܕܩܪܠܗ ܒܝܬ ܨܘܒܘ، ܘܕܟܕܥܝ ܦܗܡܝ ܥܠ ܐܘ ܠܫܢܘ ܣܝ ܡܬܪܓܡܝ ܟܬܘܒ̈ܐ. ܗܢܘ ܣܝ، ܝܥܢܝ، ܥܠ ܐܘ ܕܪܒܘ ܝܘ، ܥܠ ܐܘ ܐܘܪܚܘ ܝܘ، ܒܣ ܟܝܬ ܐܘ ܡܡܠܢܘ ܘܒܬܦܩ ܡܝܣܡ ܬܪܡܝܘܬ̈ܐ ܥܠܬ̈ܐ. ܬܘܪܓܘܡܘ ܡܬܠܘ ܕܡܝܢܐ ܐܘ ܝܘܠܦܢܘ ܡܫܝܚܝܘ ܥܘܕܘ ܐܟܝܬܘ ܐܘ ܐܝܢܩܝܘ ܛܒܝܥ ܒܘ ܠܫܢܘ ܗܘܠܢܕܘܝܘ. ܐܠܘ ܐܝܢܐ ܩܕ ܣܝܡܝܢܐ ܠܗ ܡܬܠܘ ܠܫܢܘ ܣܘܪܝܘܝܘ ܥܡ ܛܘܪܘܝܘ ܥܡ ܗܘܠܢܕܘܝܘ ܒܚܕ ܟܬܒܘܢܘ، ܘܟܬܘܒ̈ܐ، ܝܥܢܝ ܠܘ ܓܠܘܙܢ ܡܚܝ ܕܬܠܬܐ ܟܬܘܒ̈ܐ، ܚܕ ܟܬܒܘ ܘܟܬܘܒ̈ܐ ܡܕܝ ܗܘܟܐ. ܥܠܬ̈ܐ ܟܡܪܢ ܕܘܬܐ ܫܘܠܘܝܫ، ܒܐܝ ܕܪܒܐ ܩܘܕܪܝܢܐ ܡܙܝܢܐ ܐܘ ܠܫܢܘ ܣܘܪܝܘܝܘ. نعم. ܘنفس ܕܘ ܡܕܝ ܣܬܝ، ܟܝܬܘ، ܐܘ ܟܝܬ ܗܘܠܘܕܘ ܣܬܝ ܐܘ ܟܬܘܒܘ ܕܘ ܩܘܪܒܠܘ ܗܘܝܘ، ܐܘ ܬܟܣܘ ܕܘ ܩܘܪܒܠܘ ܗܘܝܘ. ܒܘ ܙܡܢܘ ܕܘ ܡܢܘܚ ܢܦܫܘ ܣܡܠܝ ܐܘ ܟܬܘܒܢܘ، ܐܠܘ ܠܘܝ، ܢܨܝܒ ܠܘܝ ܠܢܓܕܘ ܕܡܦܪܣ، ܚܘܬ ܡܠܢ ܐܝ ܡܪܝ ܕܨܘܒܐ ܐܝܕܐ ܐܘ ܟܘܡܝܣܝܢܘ ܣܝ ܕܚܘܪ ܥܠ ܐܘ ܟܬܘܒܢܘ، ممكن ܗܢܘ ܣܝ، ܚܘܬ ܟܘܡܪ ܐܝܕܝ ܕܡܦܪܣ، ܒܝܘܡܘܬܘ ܕܟܬܢܐ ܩܡܘܬܝܢܐ. ܣܘܪܝܘܝܘ ܥܡ ܗܘܠܢܕܘܝܘ. ܓܠܒܐ ܫܦܝܪܘ. ܐܘܢܘ ܟܡܢܘ ܐܟ ܟܬܘܒܝܕܢ ܕܡܦܫܘܩܝ ܠܠܫܘܢ̈ܐ ܕܐ ܐܬܪ̈ܘܬܐ ܕܟܘ ܥܝܫܝܢܐ ܐܦܝ ܐܩܪܘܝ، ܐܘ ܟܝܬ ܐܝܘ ܠܘܦܐ ܐܘ ܐܝܘ ܠܘܦܘܬܘ ܐܘ ܗܢܐ ܐܝܡܘܬܘ ܒܒܘܢܐ ܣܬܝ ܕܦܗܡܢܐ، ܟܡܢܘ ܢܕܦܝܘ ܛܘܝܘ. ܟܡܢܘ ܐܘ ܝܘܠܦܢܘ ܡܫܝܚܝܘ ܣܬܝ ܡܦܫܩ ܠܘ ܛܘܪܘܝܘ ܓܠܒܐ ܡܕܝ ܢܕܝܦܘ ܫܦܝܪܘ ܚܕ ܦܗܡ، ܐܘ ܪܟܢ ܕܡܫܝܚܝܘܬܘ ܥܠ ܡܢ ܡܗܬܘܝܘ. ܡܠܦܢܘ ܓܝܘܪܓܝܣ، ܥܠ ܐܝܘ ܠܘܦܐ، ܐܝܘ ܠܘܦܐ ܐܕܝܘܡ ܟܡܩܪܬ ܠܫܢܘ ܣܘܪܝܘܝܘ، ܐܝܘ ܠܘܦܐ ܐܝ ܕܪܒܘ ܟܘ ܝܠܦܝ ܐܘ ܠܫܢܘ ܣܘܪܝܘܝܘ ܟܬܒܘܢܘܝܘ، ܘܐܝ ܕܪܒܘ ܟܘ ܡܓܓܘܠܝ ܒܘ ܠܫܢܘ ܛܘܪܘܝܘ. ܟܝܬܘ ܥܣܩܘܬܘ ܕܘ ܦܘܫܩܘ ܕܘ شرح ܐܘ ܠܝܬܘ، ܝܥܢܝ، ܐܝ ܚܙܝܬܬܟܘ؟ ܝܐ ܫܘܠܘ ܓܠܒܐ ܪܒܘ ܝܘ، ܝܐ ܚܘܕ ܡܠܢ. ܝܐ ܥܠ ܐܘ ܠܫܢܘ ܣܘܪܝܘܝܘ ܟܬܠܗ ܓܠܒܐ ܕܪܒܘܢܐ. ܥܘܕܘ ܐܘ ܡܕܝ ܕܟܦܗܡܝܢܐ ܐܚܢܐ ܚܘܕ ܝܘܠܘܦܐ ܩܝܡܝܢܐ، ܠܐ ܚܘܕ ܡܠܦܘܢܐ. ܚܘܕ ܝܘܠܘܦܐ ܩܝܡܝܢܐ ܗܪܟܐ ܒܘ ܐܬܪܘ، ܝܥܢܝ ܒܐܬܪܘܬ ܢܘܟܪܘܝܐ. ܐܘܢܘ ܐܝܢܐ ܩܕ ܟܬܘܐ ܥܘܡܪܝ ܢܥܝܡܘ، ܚܒܪܘ ܣܘܪܝܘܝܘ ܚܘܕ ܝܥܕܐ ܠܐ ܕܥܘܢܘ. ܡܢ ܟܠ ܦܪܘܣ، ܟܠ ܒܝܬܘ ܓܠܦܐ ܕܡܕܘܢܐ، ܐܠܘ ܕܘܡܝܢܐ ܐܠ ܠܫܢܘ ܚܘܕ ܬܘܪܟܘܝܘ ܐܘ ܟܘܪܕܘܝܘ، ܐܘܢܘ ܠܐ ܣܘܟܣܘܟܝܢ ܠܐ ܝܠܦܢܘ. ܐܠܘ ܐܘ ܣܘܪܝܘܝܘ ܦܐܫ ܥܡܝ. ܒܣ ܐܝܢܐ ܩܕ ܐܬܝܢܐ ܠܗܘܠܢܕܐ، ܐܝܕܝ ܚܘܕ ܟܘܡܪ ܐܘ ܠܫܢܘ ܟܘ ܩܘܠܒ. ܐܘ ܠܫܢܘ ܕܐܡܘܝܘ ܐܘ ܣܘܪܝܘܝܘ ܟܘ ܢܘܩܨ، ܐܘ ܗܘܠܢܕܘܝܘ ܟܘ ܙܘܝܕ. ܒܐܢܐ ܟܘ ܡܕܐ ܕܐܦܘ ܚܘܡܝܕܘܟ، ܟܘ ܡܕܐ ܕܐܗܪܓܝܕܘܟ، ܟܘ ܡܕܐ ܕܟܠ ܡܕܐ. ܘܟܠ ܡܕܐ ܒܘ ܠܫܢܘ ܟܘ ܡܫܓܘܠܕ. ܗܘܠ ܗܘܝ ܙܒܢܘ ܕܚܙܐ ܠܝ، ܐܝܫ ܐܘܢܘ ܣܘܪܝܘܝܘ ܝܢܘ. ܘܠܫܢܐ ܕܝ ܣܘܪܝܘܝܘ، ܥܬܝܩܘ ܝܘ، ܡܘܪܢ ܝܫܘܥ ܡܫܝܚܘ ܡܫܓܠܐ ܒܗ، ܐ ܬܠܡܝܕ̈ܐ، ܗܘܟܐ ܚܘܕ ܟܘܡܪ ܗܘܝ ܠܩܝܛ ܠܒܝ ܕܝܘܠܦܢܘ ܠܫܢܐ ܕܝ. ܗܘ ܐܢܐ ܩܐ ܒܥܘܡܪܘ ܗܝܫ ܪܒܘ. ܠܐ ܢܥܝܡܘ، ܐܝܢܐ ܩܐ ܡܢ ܢܥܝܡܘܬܘ ܕܝܠܦܬ ܡܕܐ ܝܘ، ܐܘܢܐ ܗܘܟܐ ܗܘܝ ܠܝ تجارب. ܐܝܢܐ ܩܕ ܗܘܝ ܠܝ نصيب ܚܘܕ ܟܘܡܪ ܕܩܘܪܝܢܘ ܒܕܝܪܐ، ܒܕܝܪܐ ܡܠܦܝ. ܒܡܕܪܫܘܬܘ ܟܝܬܘ، ܐܠܘ ܡܝܩܡ، ܐܝܢ كانت ܙܬܪ ܘܝܢܘ ܐܡܟܘܢܐ، ܡܘܙܒܢܢܘ. ܡܝܩܡ ܟܬܘܐ ܐܡܟܘܢܐ ܕܡܩܪܢ ܗܘܐ ܒܡܕܪܫܘܬܘ ܡܘ طرف ܕܝ دولة، ܕܥܒܢ ܗܘܐ ܗܪ̈ܓܐ. ܐܡܝܕܘ ܢܢܝ ܒܗܘܠܢܕܐ ܬܠܢ. ܬܠܢ. ܡܘܚܐ صعبة ܝܥܕܘ. ܥܣܩܘܬܐ ܓܠܒܐ ܟܘܚܘܙܢ ܐܥܠܡܘܬܐ. ܐܝܕܐ ܕܠܐ ܗܘܣܬܝ ܒܡܕܪܫܘܬܐ ܕܟܬܢܐ ܕܐ ܥܕܬܐ ܐܘܬܘ، ܐܢܐ ܩܐ ܗܢܟ ܣܬܝ ܐܫܡܘܢܐ ܠܓܘܪܢ ܕܘ ܙܒܢܘ. ܐܝܕܐ ܕܡܝܕܐ ܕܘ ܙܒܢܘ ܕܘ ܒܪܢܫܘ، ܝܥܢܝ 24 ساعات ܝܘ، ܡܐ 24 ساعة، ܝܥܢܝ ܡܫܘܥܢܝ، 8 ساعات ܦܠܚܘܢܘ ܝܘ ܐܘ ܡܕܪܫܬܘ ܝܘ. ܘܒܬܪ ܕܝ ܚܘܬ ܟܘܡ ܟܘܦܘܝܫ ܐܘ ܙܒܢܘ، ܒܡܢ ܩܘܝܬ ܠܗ ܓܡܘܕ ܠܗ ܥܝܘܕܘ ܐܘ ܡܠܦܢܘܬܘ. ܐܢܐ ܩܐ ܗܬܐ ܕܪܬ ܪܒܘ ܝܘ ܠܐܥܠܡܘܬܘ. ܐܝܢܐ ܩܕܡ ܫܐܠܬ ܡܝܢܝ ܐܝܕܪ ܒܘ ܟܡܩܪܬ ܒܡܕܪܫܬܘ ܣܬܝ، حتى ܗܘܠ ܐܕܝܘܡ ܣܬܝ، ܐܘ ܡܕܐ ܕܟܘܬܐ ܡܢܢܐ، ܐܘ ܡܕܐ ܕܝܠܦܢܘ ܐܘܢ ܣܬܝ ܡܢ ܡܠܦܘܢܐ ܕܝ، ܟܬܠܝ ܐܝܩܘܪܘ ܓܠܒܐ ܣܬܝ ܡܠܦܘܢܘ ܫܡܢ ܬܘܪܐ، ܘܕܪܘܣܐ ܣܬܝ ܡܢ ܟܠ ܦܪܘܣ، ܝܣܝ ܗܘܝ ܠܗ ܚܩܠܘ، ܒܣ ܚܘܬ ܟܘܡܪ ܟܠ ܡܕܐ ܙܒܢܘ ܝܘ، ܗܐ؟ ܘܐܝܢܐ ܩܕܡ ܫܐܠܬ ܡܝܢܝ ܐܝܕܪ ܒܘ ܝܠܦܢܘ ܒܕܪ ܒܚܪܝܢܘ ܕܥܘܕܘ، ܥܘܕܘ ܐܕܝܘܡ ܟܡܩܪܝܢܘ. ܥܠ ܐܘܢܘ ܟܠ إنسان ܟܬܠܗ ܢܣܝܘܢܐ ܒܡܕܘ ܢܢܝ، ܘܒܡܠܦܢܘܬܘ ܣܬܝ، ܒܝܠܦܘܢܘ ܥܝܢܝ ܡܕܐ ܟܬܠܗ. ܐܝܕܐ ܕܡܝܢܐ ܠܐ ܝܘܠܘܦܐ ܥܘܕܘ، ܐܝܕܪ ܒܘ ܟܡܩܪܝܢܐ، ܟܠ ܚܕ ܟܬܠܗ system. ܠܝܬ ܡܕܐ، ܝܥܢܝ ܕܟܘܡܪ ܗܘܚܐ ܓܠܘܕܐ ܡܣܝܡܬ، ܗܘܚܐ ܓܠܘܕܐ ܡܩܪܬ. ܟܠ ܚܕ ܓܘܪܢ ܕܝ ܡܢ ܟܘܦܪܘ ܣܬܝ، ܕܘ ܥܠܝܡܐ ܘܕܝ ܥܠܝܡܬܘ. ܒܡܕܪܫܬܘ ܓܒܝܢܐ، ܟܘܒܝܢܐ ܠܗ ܗܪ̈ܓܐ ܕܩܪܝܘܢܘ، ܗܢܝ ܝܕܝܥܘܢܐ ܕܩܪܒܫܝ، ܗܐ، ܕܟܬܘܠܗ ܓܠܒܐ ܘܠܐ ܐܕܝܘܡ ܣܬܝ ܟܡܩܪܘܝܐ، ܝܥܢܝ ܟܝ ܕܙܢܓܢܐ ܣܬܝ. ܐܠܐ ܐܘ system، ܝܥܢܝ ܗܘ ܒܫܚܠܦܘ ܚܪܝܢܘ، ܝܥܢܝ ܕܡܝܩܡ ܗܘܐ، ܠܐ ܕܥܘܕܘ. ܥܠ ܗܬܐ، ܝܥܢܝ ܚܕ ܓܠܘܕܐ ܡܚܘܝܪ ܥܠ ܕܪܒܘܢܐ ܚܪܝܢܐ، ܡܢ ܟܘܦܪܘܣ ܟܘܦܘܝܫ ܥܠ ܝܕܥܬܘ ܕܝܣܐ ܕܘ ܢܥܝܡܘ، ܒܐܝܕܪ ܒܘ ܩܘܕܪ ܩܘܪܝ. ܐܝܕܐ ܕܦܝܫܝܢܐ ܒܟܬܘ ܕܩܪܒܫܝ، ܠܐ مستفاد ܠܢ ܣܘܟ ܣܘܟ ܐܝܢ ܡܕܐ ܡܘ ܚܩܠܘ ܕܝ ܡܪܕܘܬܐ ܕܟܝܬܘ ܒܠܫܢܐ ܣܘܪܝܘܝܐ. ܐܘܢ ܐܝܢܐ ܩܕ ܟܘܒܝܢܘ ܗܪ̈ܓܐ ܣܬܝ، ܟܘܡܘܕܢܘ ܕܡܝܢܐ ܡܕܘܢܐ ܡܢ ܐܒܘܬܘ ܩܕܝܫܐ، ܡܪܝ ܐܦܪܝܡ ܒܪ ܥܒܪܘܝܘ، ܡܕܐ ܟܬܝܘ بسيط، ܘܗܘ ܟܝܬܘ ܗܢܡܢܝ ܬܪܓܡܐ ܠܫܢܐ ܣܬܝ، ܘܪܝܦܘܝܐ، ܐܢܓܠܝܫܘܝܐ، ܘܐܠܡܢܘܝܐ، ܘܗܘܠܢܕܘܝܐ، ܘܦܪܢܫܘܝܐ، ܘܙܘܚ ܐܦܐ. ܒܒܪܝܬܐ ܟܠܗ ܒܒܪܝܬܐ ܐܦܐ ܬܪܟܐ ܡܠܝܢܐ، ܩܝܠܘ. ܘܚܘܕ ܗܕܣܝ ܡܠܘ ܚܘܕ ܦܕܝܠܘܟ ܐܘܡܪ ܝܠܦܘܢ ܡܫܝܚܘܝܐ ܣܬܝ ܓܠܘܕܡ، ܡܫܒܠܘܢܘܬܐ ܪܘܚܢܘܝܬܐ ܓܠܘܕܡ ܠܢ. ܡܩܕ ܩܘܪܝܢܐ، ܡܩܕ ܗܘܝܢܐ ܩܪܘܝܐ، ܐܝܕܐ ܕܠܐ ܦܘܝܫ ܪܝܚܘ ܕܡܫܝܚܘܝܬܐ ܥܡܝܢܐ، ܠܐ مستفاد ܠܢ ܡܕܐ. ܫܪܘܠܘ. ܗܢܘ ܝܘ. ܫܪܘܠܘ ܓܠܒܐ ܫܦܝܪܘ. ܬܘܕܝ ܡܠܦܘܢܘ ܓܝܘܪܓܝܣ، ܐܘ ܫܘܠܐ ܕܝ ܐܘ ܚܪܝܢܘ، ܥܠ ܝܘܠܘܦܘܬܘ ܒܗܘܠܢܕܐ، ܟܡܢܘ ܡܪܘܝܠܝ، ܐܝܕܪ ܒܘ ܐܘ ܡܗܘ ܫܩܘܠܬܐ ܘܢܦܘܩܬܐ ܕܝ ܫܘܩܘ ܥܡ ܚܕܘܕܐ، ܐܝܕܪ ܒܘ ܝܘ ܐܝܓܓܠܝܐ، ܡܫ ܐܝܕܪ ܒܘ ܡܫܓܘܠܝܐ ܥܡ ܚܕܘܕܐ. ܕܘܡܢܘܟ ܐܘ ܫܪܘܠܘ، ܟܠ دولة ܥܝܢܝ ܨܥܒܘܬܘ ܟܘܚܙܝܘ. ܐܝܕܐ ܕܢܦܩܝ ܠܪܒܠ ܥܡ ܚܕܘܕܐ، ܡܢ ܝܘ سهل ܒܝܢܢ ܠܫܢܐ ܡܫܓܘܠܝ، ܒܘ ܠܫܢܐ ܕܟܬܢܐ ܫܟܝܚܐ ܐܦܐ. ܫܪܘܠܘ. ܓܒܝܢܐ ܒܗܘܠܢܕܘܝܐ ܡܫܓܘܠܝ، ܐܠܐ ܟܝܬܘ ܗܢܡܢܝ، ܟܬܢܐ ܐܘܡܬܢܘܝܐ ܣܬܝ، ܪܘܚܡ ܥܕܬܢܘܝܐ، ܫܡܘܫܐ. أغلب ܗܢܝ ܟܡܓܪܒܝ ܡܫܓܘܠܝ ܣܬܝ ܒܘ ܠܫܢܐ ܛܘܪܘܝܘ. ܐܠܐ ܐܘ ܟܬܒܘܢܘܝܘ ܟܘܦܘܝܫ ܒܝܢܐ ܕܝܪܐ ܐܘ ܒܝܢܐ ܡܠܦܘܢܐ ܐܘ ܒܝܢܐ ܟܘܗܢܐ. ܡܠܦܘܢܘ ܓܝܘܪܓܝܣ، ܩܝ ܐܫܡܘ ܓܡܩܪܢ ܐܟܬܘܒܝܕܢ، ܘܥܡܝܕܢ ܓܠܒܐ ܠܓܪܘܚܡ ܐܝܩܪܝܐ ܕܟܬܘܒܐ. ܗܬܐ ܥܠ ܐܘ سبب ܟܐ ܒܚܕܘ ܡܪ ܐܝ ܡܕܝܐ ܐܘ ܬܠܒܙܝܘܢ ܝܢܐ، ܐܘ ܠܐ، ܟܡܢܘ ܡܝܩܡ ܕܡܦܬܘܚܝ ܐܦܪܘܣ ܚܙܘܐ، ܐܘܬܝܘ ܠܢ ܩܘܠܘ ܣܘܪܝܘܝܘ، ܡܪܕܘܬܐ ܣܘܪܝܝܬܘ، ܫܘܫܘܛܘ ܟܘܬܠ ܒܘܠܝ، ܗܘܢܐ ܒܣ ܥܠ ܐܘܢ ܕܥܝܕܘ ܡܚܠܩܐ، ܒܫܪܘܪܘ، ܝܥܢܝ ܟܡܢܘ ܒܠܟܐ ܬܪܝ ܫܚܨܬ ܠܐ ܡܕܝ ܘܐ ܠܐ ܩܘܪܢ ܗܘܐ. ܩܝ ܐܫܡܘ ܘܥܡܝܕܢ ܠܓܪܘܚܡ ܐܝܩܪܝܐ؟ ܟܠ ܡܕܐ ܝܠܦܘܢܘ ܝܘ. ܐܝܕܐ ܕܡܝܢܐ ܩܝ ܠܐ ܩܘܪܝ، ܝܥܢܝ ܗܬܐ ܡܚܝܠܘܬܘ ܡܘ طرف ܕܫܘܬܘܣܐ ܘܡܘ طرف ܕܘ ܥܡܘ ܣܬܝ. ܐܫܘܬܘܣܐ ܟܦܐ ܡܚܕܪܝܐ ܡܕܘ ܢܢܝ، ܐܘ ܐܝ ܥܕܬܘ، ܟܦܠܐ ܛܒܥܘ ܟܬܘܒܐ، ܟܦܠܐ ܣܝܡܘ ܟܬܘܒܐ، ܘنفس ܕܘ ܡܕܐ ܣܬܝ، ܐܡܠܦܘܢܐ، ܐܝܢܐ ܩܐ ܕܐܘܒܢ ܗܪ̈ܓܐ ܗܝܢܐ ܟܬܘܒܐ ܬܘܒܐ، ܕܡܣܬܥܡܠܝܢܐ ܠܗ، مثل ܪܒܘ ܕܡܝܢܐ. ܡܪܓܘܢܝܬܘ ܓܢܣܬܘ، ܥܘܕܘ ܠܐ ܬܝܘ ܗܪܟܐ ܚܕܪܬܘ. ܐܠܐ ܟܕܥܝܢܐ، ܐܘ ܡܢܘܚ ܢܦܫܘ ܓܠܒܐ ܣܓܝ ܣܓܝ ܬܥܒ ܐܝܒܐ. ܡܩܐ ܙܢܓܢܐ ܟܝܬܘ ܐܝܒܐ، ܐܠܐ ܐܘ ܥܡܝܕܢ ܥܡ ܚܒܘܠ ܥܡ ܚܒܘܠ. ܟܠܬܢ ܡܥܡܒܪ ܒܕܝܪܝܕܐ ܕܡܪܝ ܐܦܪܝܡ ܣܘܪܝܘ، ܟܠܢ ܬܡܘ ܟܠܗ ܚܠܩܝ ܥܡ ܚܒܘܠ، ܥܡ ܟܠ ܚܒܘܠ. ܓܠܘܕܡ ܟܠ ܒܝܬܘ ܗܘܐ ܠܗ ܐܘ ܡܕܐ ܐܝ ܚܙܢܝܘ. ܠܐ ܬܝܘ ܡܕܐ، ܝܥܢܝ ܓܠܒܐ ܓܠܒܐ صعب ܣܬܝ. ܟܠ ܠܫܢܐ ܣܬܝ ܦܪܝܫܬܘ ܝܘ. ܐܠܐ ܐܚܢܐ ܚܘܕ ܫܘܬܘܣܐ ܐܘ ܚܘܕ ܦܪܘܣ ܚܙܘܐ، ܓܠܘܕܡ ܐܘܒܝܢܐ ܐܝܩܘܪܘ. ܒܫܟܠܐ ܕܬܘܪܓܘܡܐ ܕܡܝ ܬܗܘܝ ܐܘ ܕܡܝ ܣܘܡܝ، ܘܕܐܘ ܥܠܝܡܐ ܐܘ ܥܠܝܡܬܘ، ܒܡܕܪܫܘܬܘ، ܕܡܦܬܟܪܝ، ܡܚܠܘܦ ܣܝܡܝܢܐ ܐܕܝܘܡ ܟܬܒܬܘ، ܡܬܠܘ، ܥܠ ܐܘܡܘܪܘ، ܡܝ ܟܘܕܢܘ، ܐܘ ܟܬܘܒܘ، ܐܘ ܝܕܥܬܘܢܘ، ܐܘܓܘܣܛܝܢܘܣ، ܡܝܕܐ ܡܬܠܘ، ܝܥܢܝ ܩܝ ܟܣܝܡܢܐ ܠܘ ܚܡܢܐ ܒܘܬܝܕܢ، ܒܪ ܨܠܝܒܝ، ܐܘ ܡܘܪ ܐܦܪܝܡ، ܐܘ ܡܬܠܘ ܐܚܪܢܘ، ܐܝܕܐ ܕܗܘܝ مكتب ܙܒܢܘܝܘ، ܩܝ ܡܫܓܘܠܝܢܐ ܥܠ غير ܕܝܢܐ، ܡܫܓܘܠܝܢܐ ܥܠ ܐܘ ܕܝܢܝܕܢ، ܡܚܟܝܢܐ ܠܝ ܒܐܘ ܕܝܢܝܕܢ ܡܩܐ ܟܬܠܝ مكتب ܙܒܢܘ، ܘܐܕܝܘܡ ܐܣܝ ܘܠܥܕܘ ܕܟܘ ܥܘܝܫ ܘܟܘܡܕܐܘܡ ܥܠ ܐܘ ܠܫܢܘ ܕܟܬܠܝ غلبة ܡܪܕܘܬܘ ܥܬܝܩܬܘ، تاريخ ܒܪܝ ܡܫܝܚܘ ܘܒܘܬܪ ܡܫܝܚܘ. ܝܥܢܝ ܐܡܝ ܕܘܢܢܝ ܡܓܒܘܪ ܙܪܥܝܢܐ ܒܠܒܐ ܕܘ ܥܡܘ ܐܘ ܒܠܒܐ ܕܝܥܠܡܘܬܘ. ܫܪܘܠܘ. ܓܠܒܐ ܫܦܝܪܘ ܡܠܦܢܘ ܓܝܘܪܓܝܣ، ܟܡܬܝܩܢܘ ܟܬܠܘܟ ܓܠܒܐ ܬܥܒܘ ܘܦܠܚܘܢܘ، ܡܪܘܝ ܠܘܟ ܒܘ ܚܘܕܪܘ ܕܝܩܪܝܬܘ ܣܬܝ. ܗܘܟܐ. ܡܢ ܟܝܒܘܟ ܕܘܒܬܠܢ ܐܘ ܕܡܚܟܬܠܢ ܥܠ ܐܘ ܚܘܕܪܘ ܕܝܩܪܝܬܘ ܕܥܘܪܢܣ، ܡܘܪ ܩܘܪܝܩܘܣ، ܡܘܪ ܩܘܪܝܩܘܣ ܟܝܠܗ ܒܩܪܢܘ ܕܝܩܪܝܬܘ ܘܡܢ ܕܫܘܦܚ ܬܡܘܕܐ ܠܐ ܩܪܝܘܬܘ ܕܬܘܪ ܥܒܕܝܢ ܚܘܕ ܟܦܪܙܐ ܐܚܠܚ، ܚܚ ܒܩܘܣܝܘܢ̈ܐ، ܠܙܡ ܟܘܦ ܪܫܗ ܠܡܘܪ ܩܘܪܝܩܘܣ ܘܫܘܦܚ ܬܡܘܕܐ. ܐܝܢ، ܘܐܚܢܐ، ܐܘ ܡܘܬܒܘ، ܐܘ ܐܘ ܨܢܕܘܩܘ ܕܝܩܪܝܬܘ ܕܥܘܪܢܣ ܡܫܬܐܣ ܒ2000، ܗܝ ܬܡܘܣܝ ܚܙܐܠܢ ܣܢܝܩܘܬܘ ܥܠ ܐܘ ܩܕܝܫܘ، ܐܝ ܥܕܬܘ، ܡܕܘܪܐ ܩܡܘܝܐ ܕܡܫܝܚܝܘܬܐ، 40، 50 ܥܡܪܘ، ܘܐܚܢܝܬܐ ܐܪܕܝܟܠܣܬܝ ܝܕܝܥܢܐ ܐܢܐ ܒܢܝ ܕܫܘܦܢܝ. ܡܥܡܪܐ ܐܝ ܥܕܬܘ ܕܦܪܙܐܣܝ ܡܪ ܥܙܘܙܘܝܠ، ܐܝ ܕܝܪܘ ܕܟܘܡܘܢܣܬܝ ܟܬܠܐ ܩܣܡܘ ܒܡܘܪ ܝܥܩܘܒ، ܡܘܪ ܝܥܩܘܒ ܨܠܚ، ܘܙܘܩ ܐܦܝ ܐܝ ܕܝܪܘ ܕܙܥܦܪܢܣܝ ܟܬܠܐ ܩܘܒܘ ܡܝܕܝ. ܟܡܢ ܡܘܪ ܣܛܝܦܢܘܣ. ܡܘܪ ܣܛܝܦܢܘܣ ܟܦܪܒܝ، ܐܝܢ. ܝܕܝܥܘ ܝܘܡܐ ܕܢܘ، ܐܢܐ ܩܐ ܥܠ ܕܟܬܒܐ مكتب ܙܒܢܘ ܓܠܒܐ ܠܥܕܬܝܬܢܣܬܝ، ܘܥܡܘ ܕܢܦܩ ܡܝ ܥܕܬܘ ܛܪܝܠܗ ܐܘ ܩܕܝܫܘ ܬܡܘ، ܗܘܝ ܩܪܝܬܘ، ܘܥܡܘ ܗܘܝ ܕܝܣܐ ܡܡܠܘ ܫܩܘܠܘ ܐܘ ܡܙܠܘ ܡܬܝܘ ܠܢܬܪܘܬܘ ܕܢܒܘܬܘ، ܘܚܙܠܗ ܕܝ ܥܕܬܘ ܢܦܝܠܘ، ܢܦܠܬܘ، ܕܡܬܠܘܝܘ ܡܝ ܐܪܥܬܐ. ܘܗܘܟܐ ܚܘܕ ܟܘܡܪ ܐܥܪܢܘܣܘܝ ܢܦܝܩܐ ܡܚܕܘܕܐ ܡܝ ܒܪܝܬܘ ܟܘܠܐ ܕܟܬܢܐ 450 ܒܘܬܐ. ܡܩܡܠܢ ܣܝܥܘܬܘ ܒܣܘܝܕ، ܒܐܠܡܢܝܐ، ܟܬܫܘ ܡܨܪܬܘ ܥܡ ܗܘܠܢܕܐ، ܘܕܒܠܫܝܩܐ ܡܨܪܝܢܐ ܡܚܕܘܕܐ، ܟܬܠܢ ܣܬܝ ܒܬܘܪܟܝܐ ܡܕܝܬ، ܝܩܪܬܘ ܒܕܡܝܪ ܚܘܠܘ ܒܪܝܡ ܫܠܘܡܐ ܝܩܘܪܐ ܝܠܗ. ܗܘܝ ܣܒܐ ܕܡܩܝܡܝܢܐ ܣܝܚܬܘ ܚܬܘ ܥܠ ܐܡܝ ܕܘܢܢܝ، ܟܪܝܘ ܐܝܬ ܕܝܠܢ ܗܘܟܣܝ ܕܡܥܡܪܝܢܐ ܥܕܬܘ، ܚܕܘ ܡܥܕܬܘܬܐ ܩܡܘܝܐ، ܕܗܘܝ ܣܒܒ ܒܘ ܐܬܪܘ ܬܘܪ ܥܒܕܝܢ، ܕܡܥܡܪܝ ܥܕܬܘܬܐ، ܘܒܕܝܠܢ ܝܥܡܪܐ ܒ2000 ܘܡܝܕܝ، ܘܟܬܠܢ ܗܪܟܣܝ ܫܠܘܡܐ ܝܩܘܪܐ ܠܘ ܚܣܝܕܢ ܡܘܪ ܫܡܘܐܝܠ ܬܝܡܘܬܝܘܣ ܫܡܘܐܝܠ ܐܩܛܫ، ܟܬܝܘ ܘܡܝܛܪܘܦܘܠܝܛܘ ܕܘ ܐܬܪܘܢ ܒܪܟܘ ܬܘܪ ܥܒܕܝܢ، ܗܝ ܣܬܝ ܓܠܒܐ ܟܘܪܐ ܡܨܦ ܠܗ ܘܐܡܪ ܗܬܘ ܐܥܪܢܘܣܘܝ ܢܦܝܩܘܬܘ ܓܒܘܪܐ ܕܡܥܡܪܟܘ ܥܕܬܬܟܘ، ܘܗܘܝ ܡܬܠܘ ܠܩܪܝܘܬܐ ܐܚܪܢܐ ܕܡܥܡܪܝ ܥܕܬܘܬܐ. ܗܢܘ ܚܡܢܝ ܫܪܒܐ ܕܟܬܒܝܠܢ ܩܡܘܬܝܢܢ، ܥܘܕܘܣܬܐ ܒܝܘ ܡܘܬܢܝ ܟܬܠܢ ܬܪܡܝܘܬܐ ܐܚܪܢܐ، ܣܝܡܩܝܠܘܝܘܬܘ ܠܪܘܠ ܡܝ ܥܕܬܘ ܒܕܪܬܘ، ܘܟܒܥܝܢܐ ܣܝܡܝܢܐ ܠܘܠܣܝ ܣܝܡܝܢܐ بشكل ܡܝܕܝ ܚܘܬܘܬܘ، ܠܘ ܚܘܬܘܬܘ ܕܟܘ ܥܘܕܘ ܐܓܡܐ ܟܘ ܚܘܙܝܢܐ ܒܥܕܬܘܬܐ ܐܚܪܢܐ، ܐܚܢܐ ܟܒܥܝܢܐ ܕܥܪܝܢܐ ܠܘ ܫܪܫܘ. ܥܠ ܝܕܝܥܘ ܣܬܝ تحت ܟܠ ܫܘܪܘ ܟܝܬܠܗ ܟܬܒܬܘ ܘܟܝܬ ܗܢܘ، ܒܝܬ ܓܙܘ. ܒܝܬ ܓܙܘ ܟܝܬܘ ܨܠܝܒܐ ܬܠܝܐ ܘܠܐ ܓܡܐ ܐܚܢܐ ܠܘ ܟܕܥܝܢܐ. ܐܢܐ ܒܘܬܝܕܢ ܥܠ ܕܟܬܒܐ ܙܚܬܘ ܡܝ ܒܪܝ ܡܚܪܘܝ ܟܠ ܡܝܕܝ ܬܘܠܝܢܐ ܟܠ ܡܝܕܝ ܒܘܬܪ ܕܘܬܐ ܙܒܢܘ ܕܐܡܝ ܕܘܢܢܝ ܕܝܣܐ ܩܘܕܪܝܢܐ ܚܘܙܝܢܢܝ. ܐܢܐ ܩܐ ܒܝܣ ܒܘܬܝܘ، ܚܘܕ ܟܘܡܪ، ܐܚܢܐ ܣܝܕܝ ܒܕܝܠܢ، ܘܟܠܢ ܥܘܕܘܣܬܝ ܒܬܪܡܝܘܬܢܝ ܒܘ ܦܠܚܘܢܘ ܕܩܪܝܬܘ. ܣܡܠܢ ܣܬܝ ܡܝܕܝ مكتب ܙܒܢܘܝܘ ܥܠ ܩܪܝܬܘ. ܗܢܘ ܒ2002، ܗܘܝܠܢ ܬܥܒܘ ܓܠܒܐ ܣܬܝ ܒܘ ܡܝܕܢܘ، ܣܝܡ documentaire ܒܘ ܙܒܢܘ، ܣܘܪܝܘܣܬ ܠܬܘܐ، ܚܘܕ ܟܘܡܪ، ܒܚܝܐ. ܐܠܘ ܐܚܢܐ بشكل ܗܘܟܐ ܡܝܕܝ مكتب ܙܒܢܘܝܘ ܣܡܠܢ. ܡܝܕܝ ܟܘܡܪܢܘ ܫܦܝܪܘ ܗܘܝ، ܘܡܝܕܝ مكتب ܙܒܢܘܝܘ ܦܐܫ. ܐܠܘ ܗܢܘ ܚܘܕ ܦܝܠܡܘ ܣܝܡ DVD، ܚܘܕ ܕܘܩܘ ܡܝܢܣܬܝ، ܟܒܥܝܢܐ ܥܘܕܘܣܬܝ ܣܝܡܝܢܐ ܟܬܘܒܘ ܕمكتب ܙܒܢܘ، ܟܬܘܒܘܢܘ ܒܠܫܢܘ ܣܘܪܝܘܝܘ ܘܗܘܠܢܕܘܝܘ، ܘܥܡܝܬܣܬܝ ܟܬܠܢ ܬܪܡܝܬܘ ܚܪܝܬܘܣܬܝ ܕܡܝܣܡ ܟܬܘܒܘ ܕܐܢܐ ܕܪܣܐ ܕܐܥܪܢܘܣܘܝ ܒܒܪܝܬܘ ܟܘܠܐ، ܘܝܥܢܝ ܗܢܝ ܒܘ ܚܩܠܘ ܕܘ ܨܢܕܘܩܘ ܕܩܪܝܬܘ ܕܥܘܪܢܣ، ܘܡܬܪܡܝܘܬܘ ܚܪܝܢܣܬܝ ܟܬܠܢ ܩܡܘܬܝܢܐ، ܒܐܬܦܩ ܟܝܬܘ ܓܠܐ ܒܡܝܕܘܢܐ. ܚܘܕ ܡܠܢ ܐܠܘ ܠܐ ܟܠ ܡܕܝ ܐܣܬܝ ܩܘܕܪܝܢܐ ܣܝܡܝܢܐ ܥܠ ܟܘܝܢܐ ܫܓܝܡܘܝܐ ܒܓܠܐ ܒܦܠܚܘܢܐ، ܘܚܘܕ ܟܐܡܪ، ܗܢܘ ܝܘ ܬܥܒܐ ܪܒܐ ܝܘ. ܝܐ، ܗܘ ܐܚܢܐ ܟܬܠܢ ܥܕܐ، ܟܬܠܢ ܥܝܘܕܘ ܘܥܡܝܕܢ ܢܐ ܣܘܪ̈ܝܐ ܡܕܠܚܐ ܡܕܠܐ ܫܘܓܠܘ ܡܕܐ ܒܫܘܬܘܣܘ، ܘܡܛܥܢܝܢܐ ܠܗ ܛܥܢܘ ܘܚܪܝܢܘ ܘܚܪܝܢܘ ܒܕܪ ܡܕܚܕ ܠܐ ܩܘܕܪ ܩܘܡܬܐ ܛܥܢܘ ܓܢܘܦܠ، ܓܠܘܙܡ ܚܕ ܠܘܡܘ ܛܥܢܐ ܝܩܘܪܐ ܙܕ ܡܘ ܟܝܠܝܕܐ. ܬܪܝܨܘ. ܓܠܒܐ ܫܦܝܪܘ، ܡܠܦܘܢܘ ܓܝܘܪܓܝܣ، ܡܢ ܬܪܡܝܘܬܐ ܚܪ̈ܢܐ ܟܝܬܐ ܐܘ ܦܪܘܓܬ ܚܕܬܐ ܡܕܐ. ܝܐ، ܗܝܡܢ ܐ ܬܪܡܝܘܬܐ ܚܘܕ ܡܠܢ ܥܘܕܘ ܒܟܘܝܢܐ ܡܘ طرف، ܡܘ ܓܒܐ ܕܡܝܢܐ ܕܘ صندوق ܟܬܠܢ ܬܪܡܝܘܬܐ ܥܘܕܘ ܩܡܘܬܝܢܐ، ܡܬܠܘ ܚܘܬܘܬܘ ܕܝܕܐ ܪܘܚܕܬܘ ܐܣܬܝ ܝܕܝܥܘ ܝܘ، ܗܝ ܣܝ ܟܠܢ ܢܦܘܠܘ، ܢܦܠܬܘ. ܐܘ ܡܩܪܝܘܬܐ ܕܟܝܬܘ ܚܕܘܪܐ ܐܣܬܝ، ܕܡܝܬܠܬܡ ܨܘܪܘܬܘ ܡܕܐ مكتب ܙܒܢܘܝ، ܐ ܡܕܘܢܢܝ ܟܝܬܘ ܕܡܝܢܐ ܡܘ طرف ܕܘ صندوق. ܐܝܕܐ ܕܡܫܠܐ ܕܫܘܠܘ ܐܣܬܝ ܕܡܝܢܐ ܡܘ طرف ܒܝܬ ܕܘܪܘܫܘ ܕܐܘܪܡ، ܬܡܐ ܐܣܬܝ ܫܓܝܡܘܝܢܐ، ܡܕܐ ܟܬܘܒܘܢܘ مكتب ܙܒܢܘܝܘ، ܥܝܬܘܢܘܝܘ، ܥܡܘܢܘܝܘ، ܘܥܡܘܢܘܝܘ، ܘܡܝܩܪܘ ܓܘܢܝ ܡܣܘ، ܓܡܘܕܝ مسؤولية، ܘܐܢܐ ܡܘ طرف ܕܥܝܬܘ، ܐܝܕܐ ܗܘܝ نصيب ܗܘ ܐܣܬܝ، ܝܥܢܝ ܟܠܢ ܦܠܘܚܐ ܐܦܐ، ܘܫܓܪܡܐ ܡܕܘܢܢܝ ܟܝ ܬܪܡܝܘܬܐ ܓܠܒܐ ܚܘܕ ܡܠܢ. ܐܠܘ ܟܠ ܡܕܐ ܒܘ ܘܩܬܝܕܐ ܒܘ ܙܒܢܝܕܐ. ܐܝܕܐ ܕܐܠܘܗܘ ܒܝܠܢ ܚܝܠܘ ܟܒܥܝܢܐ ܣܝܡܝܢܐ ܡܕܘܢܐ، ܚܘܕ ܟܐܡܪ، ܥܡ ܚܕܘܕܐ ܩܘܕܪܝܢܐ ܣܝܡܝܢܐ ܓܠܒܐ ܡܕܘܢܐ، ܘܚܕܘܢܘܝܐ ܠܐ ܩܘܕܪܝܢܐ ܡܕܝܢܐ ܡܕܘܢܐ. ܒܫܪܘܪܐ ܗܘܟܐ ܒܚܡܟܬܘ ܟܝܬܘ ܡܬܠܘ، ܟܐܡܪ ܐܝ ܚܕܘܝܬܘ ܟܘ ܒܪܝܘ، ܟܘ ܚܘܠܩܘ ܚܝܠܘ. ܗܘܟܐ. ܐܡܐ ܠܬܟܘ ܐܚܪܘ ܡܠܦܘܢܘ ܓܝܘܪܓܝܣ، ܠܐ ܡܦܪܓܘܢܐ ܕܘ ܦܪܘܣ ܚܙܘܘ. ܐܝܢ ܬܘܕܝ، ܚܘܕ ܡܠܢ ܬܘܕܝܘܬܘ ܐܠܘܟ ܢܙܪ، ܕܡܕܠܘܟ ܐܝ ܡܫܬܐܠܢܘܬܬܐ، ܡܕܐ ܓܠܒܐ ܡܢܦܥܘܢܘ ܝܘ، ܐܘܨܘܝܘ ܝܘ، ܘإن شاء الله ܕܦܬܚܬ ܠܒܐ ܕܝܥܠܡܘܬܘ ܒܘ ܡܕܢܘ. ܗܢܓܝ ܗܢܘ ܢܝܫܘ ܕܡܚܬܠܘܟ ܗܕܣܬܝ، ܩܢܐ ܐܘ ܡܕܐ ܕܟܘܡܝܢܐ ܠܗ ܒܝܢ ܚܕܘܕܐ، ܠܘ ܦܘܝ ܫܪܟܐ، ܡܢܩܠ ܒܒܘܬܐ، ܘܕܗܘܝ ܝܘܠܦܘܢܘ، ܗܘܝ ܡܕܪܫܬܘ ܐܣܬܝ. ܗܢܝ ܟܠ ܡܕܐ ܡܕܪܫܬܘ ܟܘܡܚܫܘ، ܟܝܬܘ ܡܬܠܘ ܡܘܟܬܘ ܩܕܝܫܘ، ܦܘܠܘܣ ܐܘܫܠܝܚ ܘܛܘܒܘܢܘ، ܕܟܐܡܪ ܒܝ ܐܓܪܬܝܕܐ، ܕܠܘ ܚܒܪܘ ܬܝܡܘܬܐܘܣ، ܐܓܪܬܘ ܬܪܝܢܝܬܘ، ܟܐܡܪ ܗܘܝܠܘܟ ܚܒܪܘ، ܘܐܡܐ ܠܗ ܩܘܝܐ، ܐܡܐ ܠܗ ܩܘܝܐ ܕܫܡܝܥܬ ܡܢܝ، ܒܗܝܡܢܘܬܘ، ܒܚܘܒܘ، ܒܝܫܘܥ ܡܫܝܚܘ ܘܒܘ ܣܒܪܘ. ܗܢܝ ܐܡܐ ܕܘܢܐ ܕܟܠܘܙܡܠܢ. ܣܒܪܘ، ܝܐ، ܗܝܡܢܘܬܘ ܘܚܘܒܘ. ܐܝ ܚܘܒܘ ܟܡܟܡܠܘ ܟܠ ܡܕܐ. ܘܕܠܘ ܝܡ ܐܝ ܚܘܒܬܐ ܠܟܠ ܡܕܐ، ܠܐ ܦܠܢ ܣܝܡܝܢܐ ܬܘ ܡܕܐ. ܘܗܝ ܐܣܬܝ ܡܢܝ ܫܡܥܬܘ ܐܣܬܝ ܠܐ ܝܘܠܘܦܐ، ܠܐ ܩܪܘܝܐ، ܐܝܕܐ ܕܚܫܒܬܘ ܪܘܚܝܟܘ ܡܘ ܥܝܬܘ ܐܘ ܡܘ ܥܡܘ ܬܘܟܘ، ܦܠܚܘ ܘܣܘܡܘ، ܣܘܡܘ ܡܕܘܢܐ ܡܢܦܥܘܢܐ ܠܘ ܥܡܘ، ܥܠ ܐܘ ܥܡܘ ܝܥܠܡܘܬܘ، ܥܝܢܝ ܡܕܐ ܝܘ، ܣܢܝܩܘ ܝܘ، ܨܚܝܘ ܝܘ، ܨܚܝܘ ܝܘ ܕܫܘܬܐ ܡܕܐ ܡܘ ܚܩܠܘ ܕܐܢܐ ܒܘܬܝܕܢ ܐܣܪܝܐ ܕܛܪܠܠܢ، ܘܐܕܝܘܡ ܐܚܢܐ ܓܠܘܕܡ ܟܪܟܝܢܐ ܒܝܢܐ ܒܝܬ ܐܪܟܐ، ܐܘ ܒܝܢܐ ܒܝܬ ܥܬܝܩܘܬܘ، ܕܡܫܠܝܢܐ ܗܝܫ ܗܢܘ مكتب ܙܒܢܝܕܢ ܝܘ. ܘܚܘܕ ܡܠܝܢܐ ܩܚܪܝܬܘ، ܬܘܕܝܘܬܘ ܐܠܘܟ، ܠܐ ܦܠܘܚܐ ܕܟܬܢܐ ܒܬܪܝ ܕܐ ܟܡܪܬ ܘܕܟܘܣܝܡܝ ܐܘ مونتاج، ܟܘ ܬܘܥܒܝ ܠܠܝܘ ܒܡܘܡܘ، ܡܝܩܡ ܝܕܝܥܘ ܐܣܬܝ، ܐܕܝܪܘܝܐ ܡܩܝܡܝ ܗܘܐ ܐܝ ܥܝܬܘ ܡܫܝܚܝܬܘ ܐܘ ܐܝ ܡܪܕܘܬܘ. ܐܕܝܘܡ ܐ ܦܠܘܚܐ ܕܟܬܢܐ ܥܘܕܘ، ܟܘ ܡܚܬܝ ܐܘ ܚܝܠܬܐ ܐܘ ܬܥܒܬܐ ܟܠ ܡܕܐ، ܒܦܪܘܣ ܚܙܘܝܕܢ، ܗܢܝ ܟܘܠܢ ܥܒܘܕܐ. ܘܟܘܡܢܘ ܬܘܕܝܘܬܘ ܐܠܟܘ ܕܦܪܫܟܘ ܐܣܬܝ، ܘܟܘ ܛܠܒܝܢܐ ܟܘ ܫܘܪܐ ܒܬܚܪܣܘܬܐ ܟܝܬܘ ܩܡܘܬܝܟܘ. ܬܘܕܝ ܓܠܒܐ ܠܡܐ ܠܗ ܒܣܝܡܐ، ܠܡܐ ܠܗ ܡܘܬܪܢܝܘܬܘ ܡܢܦܥܘܢܐ، ܡܠܦܘܢܘ ܓܝܘܪܓܝܣ، ܐܘܢ ܐܣܬܝ ܒܫܡܐ ܕܝ ܣܝܥܬܝܕܢ ܕܣܘܪܝܘܙܬ، ܟܡܩܕܡܢܢ ܟܘ ܐ ܬܘܕܝܘܬܝܕܢ، ܕܗܕܣܬܝ ܟܘ ܬܘܥܒܬ ܒܝ ܚܩܠܘ ܕܘ ܦܪܘܣ ܚܙܘܘ ܕܘ ܣܘܪܝܘܙܬ، ܣܪܛܘܟ ܝܕܥܬܘ ܝܘ، ܠܐ ܡܦܪܓܘܢܐ، ܘܬܘܕܝܘܬܘ ܓܠܒܐ ܐܠܘܟ ܕܐܬܬ ܘܡܦܨܚܠܘܟ ܠܢ ܒܝ ܬܚܪܣܬܘ ܕܗܘܠܘܟ ܐܘ ܝܘܠܦܘܢܘ ܐܘ ܢܘܗܪܘ ܕܬܪܝܘ، ܐܘ ܝܘܠܦܘܢܘ ܫܘܠܘܡܘ ܠܬܠܐ. ܐܘ ܒܪܢܘܫܘ ܡܩܐ ܕܝܘܠܦ، ܐܘ ܒܪ ܥܒܪܘ ܒܚܕ ܡܡܐ ܡܪܝܕܐ، ܐܘ ܒܪܢܘܫܘ ܡܩܐ ܕܝܘܠܦ، ܐܘ ܝܘܠܦܘܢܘ ܫܘܠܘܡܘ ܘܚܪܝܬܘ ܠܬܠܐ. ܥܠܬܐ، ܟܡܩܕܡܝܢܐ ܠܘܟ ܢܩܗܪܝܬܘ ܐ ܬܘܕܝܘܬܝܕܢ ܒܫܡܐ ܕܐ ܚܒܪܘܢܐ، ܡܦܪܓܘܢܐ ܡܝܩܪܐ، ܐܘ ܥܢܝܢܘ ܓܠܒܐ ܚܝܦܘ ܟܘ ܫܘܦܚ، ܘܙܒܢܘ ܒܘ ܫܟܠ ܕܡܝܐ، ܡܛܝܢܐ ܕܝܣܐ ܠܘ ܚܘܬܘܡܘ ܠܝ ܚܪܝܬܘ ܬܚܪܣܬܘ. ܕܡܝܢܢ ܟܘ ܗܘܠ ܬܚܪܙܬ ܚܪܬܐ. ܦܘܫܘ ܒܫܠܡܐ، ܐܝܘܡܐ ܒܣܝܡܐ ܗܘܘ ܢܕܬܟܘ، ܦܘܫܘ ܒܚܘܠܡܢܐ، ܬܘܕܝܬܐ ܕܗܘܟܘ ܠܢ ܘܙܒܢܬܟܘ.